ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܐܠܗܐ ܪܫ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ. ܚܝܠܢ ܡܪܢ ܘܐܠܗܢ ܠܡܚܝܠܘܬܢ ܩܕ ܫܡܫܚ ܠܪ̈ܙܐ ܩܕܝܫ̈ܐ ܕܦܝܫ ܠܗܘܢ ܝܗܒܐ ܠܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ، ܒܪ̈ܚܡܐ ܕܒܪܘܢܘܟ ܡܘܚܒܐ ܡܪܐ ܕܟܠ ܠܥܠܡܝܢ. ܐܡܝܢ. ܟܕ ܫܦܓ ܠܢ ܡܪܢ ܘܐܠܗܢ ܪܝܚܢܝܐ ܕܒܣܝܡܘܬܐ ܕܚܘܒܘܟ، ܒܗܪܢ ܓܢܬܢ ܒܝܕܥܬܐ ܕܫܪܪܘܟ، ܗܘܚ ܚܫܝܚ̈ܐ ܠܩܒܘܠܐ ܠܓܠܝܢܐ ܕܒܪܘܢܘܟ ܡܘܚܒܐ ܕܡܢ ܫܡܝܐ. ܬܡܐ ܡܘܕܚ ܘܫܒܚܚ ܠܥܘܕ ܠܫܠܝܬܐ، ܒܝܬܘܟ ܣܘܟܠܬܐ ܡܠܝܬܐ ܟܠ ܥܘܕܪܢܐ ܟܠ ܛܘܒܐ، ܕܐܢܬ ܝܘܬ ܡܪܐ ܘܒܪܘܝܐ ܕܟܠ ܥܠܡܝܢ. ܐܡܝܢ. ܠܟ ܡܪܐ ܕܟܠܐ ܡܘܕܝܢܐ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܝܘܬ ܢܚܡܢܐ ܕܦܓܪܝܢ، ܘܐܢܬ ܝܘܬ ܦܪܘܩܐ ܕܢܦܫܬܢ. ܨܦܝܝ ܠܢ ܡܘܕܘܝܐ ܠܡܪܝܐ، ܠܙܡܪܐ ܠܫܡܘܟ ܪܝܡܐ. ܠܟ ܡܪܐ ܕܟܠܐ ܡܘܕܝܢܐ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܝܘܬ ܢܚܡܢܐ ܕܦܓܪܝܢ، ܘܐܢܬ ܝܘܬ ܦܪܘܩܐ ܕܢܦܫܬܢ. ܫܘܒܚܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܠܥܠܡ، ܐܡܝܢ ܘܐܡܝܢ. ܠܟ ܡܪܐ ܕܟܠܐ ܡܘܕܝܢܐ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܝܘܬ ܢܚܡܢܐ ܕܦܓܪܝܢ، ܘܐܢܬ ܝܘܬ ܦܪܘܩܐ ܕܢܦܫܬܢ. ܨܠܚ ܫܠܡܐ ܥܡܢ. ܐܢܬ ܝܘܬ ܡܪܢ ܫܪܝܪܐ ܕܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܕܛܒܐ ܕܓܢܬܢ ܘܢܛܪܢܐ ܐܡܝܢܐ ܕܚܝܢ، ܠܟ ܡܪ ܚܝܒܐ ܝܘܚ. ܡܘܕܚ ܘܣܓܕܚ ܘܫܒܚܚ ܠܘܟ ܟܠ ܥܕܢܐ ܡܪܐ ܕܟܠ ܥܠܡܝܢ. ܐܡܝܢ. ܡܪܡܘܢ ܩܠܘܟܘܢ، ܫܒܚܘܢ ܟܠܗ ܥܡܐ ܠܐܠܗܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ، ܐܬܪܚܝܡܐ. ܫܘܒܚܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ، ܐܬܪܚܝܡܐ. ܡܢ ܥܠܡ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ، ܐܬܪܚܝܡܐ. ܨܠܚ ܫܠܡܐ ܥܡܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܡܝܘܬܐ ܕܟܐ ܐܡܪܬ ܩܕܝܫܐ ܘܒܝܗ ܟܐ ܒܣܡܐ ܠܗ ܨܒܝܢܘܟ، ܦܪܦܘܠ ܝܘܚ ܕܘܪ ܡܪܢ ܘܫܒܘܩ ܠܢ ܘܪܚܡ ܥܠܢ ܐܝܟ ܕܐܝܬ ܠܘܟ ܥܐܕܬ ܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܗܪܢ ܠܗܘܢ ܡܪܢ ܘܐܠܗܢ ܙܘܥܐ ܕܚܘܫܒܢ ܩܕ ܡܨܝܬܚ ܘܦܪܡܚ ܠܫܡܥܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܒܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܩܕ ܦܚ ܡܢܝܗܝ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ ܕܚܫܚ ܠܓܢܐ ܘܠܦܓܪܐ. ܙܡܪܚ ܠܘܟ ܫܘܒܚܐ ܐܡܝܢܐ ܕܠܐ ܫܠܝܬܐ ܒܟܠ ܥܕܢܐ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܓܪܬܐ ܕܦܘܠܘܣ ܫܠܝܚܐ ܠܕܘ ܕܪ̈ܗܘܡܝܐ. ܐܚܘܢܘ̈ܬܝ ܒܪܟ ܡܪܝ. ܡܫܝܚܐ ܡܠܟܐ ܒܝܘܠܦܢܐ ܩܕܝܫܐ ܥܒܕ ܠܘܟ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܫܡܥܝ ܐܠܘܟ. ܐܝܬܐ ܡܘܕܝ ܐܡܪܚ؟ ܦܝܫܚ ܒܚܛܝܬܐ ܩܐ ܛܝܒܘܬܐ ܙܝܕܐ؟ ܚܣ ܠܢ. ܐܚܢܢ ܕܡܝܬ ܠܢ ܠܚܛܝܬܐ، ܕܐܟܝ ܚܝܚ ܚܝ̈ܐ ܒܝܗ؟ ܐܘ ܠܐ ܝܬܘܢ ܒܝܕܥܝܐ ܕܟܠܢ ܥܡܕ ܠܢ ܒܝܫܘܥ ܡܫܝܚܐ ܡܘܬܗ ܘܥܡܕ ܠܢ؟ ܦܝܫ ܠܢ ܩܒܝܪ̈ܐ ܗܕܟܐ ܥܡܗ ܒܝܕ ܡܥܡܘܕܝܬܐ ܠܡܘܬܐ، ܕܐܟܝ ܕܩܝܡ ܠܗ ܡܫܝܚܐ ܡܢ ܡܝ̈ܬܐ ܬܫܒܘܚܬܐ ܕܒܒܐ، ܗܕܟܐ ܐܘܦ ܐܚܢܢ ܒܚܝ̈ܐ ܚܕܬܐ ܚܕܪܚ. ܒܗܝ ܕܐܢ ܦܝܫ ܠܢ ܙܘܘܓܐ ܥܡܗ ܕܡܘܬܐ ܕܡܘܬܗ، ܗܕܟܐ ܒܬ ܗܘܚ ܐܘܦ ܕܡܘܬܐ ܕܩܝܡܬܗ. ܩܕ ܒܝܕܥܝܐ ܝܘܚ ܒܪܢܫܐ ܥܬܝܩܐ ܦܝܫ ܠܗ ܙܩܝܦܐ ܥܡܗ، ܦܐܫ ܗܘܐ ܒܛܝܠܐ ܦܓܪܐ ܕܚܛܝܬܐ، ܕܐܚܪܢܐ ܠܐ ܥܒܕܚ ܛܥܘܬܐ ܕܚܛܝܬܐ. ܒܗܝ ܕܗܘ ܕܡܝܬ ܠܗ، ܗܘܐ ܠܗ ܚܐܪܐ ܡܢ ܚܛܝܬܐ. ܐܝܢܐ ܐܢ ܡܝܬ ܠܢ ܥܡ ܡܫܝܚܐ، ܗܡܘܢܐ ܝܘܚ ܕܐܘܦ ܥܡܗ ܒܬ ܚܝܚ. ܒܗܝ ܕܒܝܕܥܝܐ ܝܘܚ ܕܡܫܝܚܐ ܩܝܡ ܠܗ ܡܢ ܡܝ̈ܬܐ، ܡܢܕܪܫ ܠܐ ܡܐܬ، ܘܡܘܬܐ ܡܢܕܪܫ ܠܐ ܥܒܕ ܫܘܠܛܢܐ ܥܠܗ. ܒܗܝ ܕܡܝܬ ܠܗ ܠܚܛܝܬܐ، ܡܝܬ ܠܗ ܚܕܐ ܓܗܐ. ܒܗܝ ܕܚܝܐ ܝܠܗ، ܚܝܐ ܠܐܠܗܐ. ܗܕܟܐ ܐܘܦ ܐܚܬܘܢ، ܚܫܒܘܢ ܓܢܘܟܘܢ ܡܝ̈ܬܐ ܝܬܘܢ ܠܚܛܝܬܐ، ܐܝܢܐ ܚܝ̈ܐ ܠܐܠܗܐ ܒܡܪܢ ܝܫܘܥ ܡܫܝܚܐ. ܐܝܬܐ ܠܐ ܡܠܟܐ ܚܛܝܬܐ ܒܦܓܪܘܟܘܢ ܡܝܬܐ، ܕܡܨܝܬܝܬܘܢ ܐܠܗ ܠܓܪܝܓܬܐ. ܘܐܘܦ ܠܐ ܗܕܪܝܬܘܢ ܗܕܡܘܟܘܢ ܕܡܢܝ ܕܥܘܠܐ ܠܚܛܝܬܐ، ܐܠܐ ܗܕܪܘܢ ܓܢܘܟܘܢ ܠܐܠܗܐ، ܐܝܟ ܐܢܫ̈ܐ ܡܢ ܡܝ̈ܬܐ ܚܝܐ ܠܘܟܘܢ، ܘܗܕܪܘܟܘܢ ܡܢܝ ܕܙܕܝܩܘܬܐ ܠܐܠܗܐ. ܒܗܝ ܕܚܛܝܬܐ ܠܐ ܥܒܕܐ ܫܘܠܛܢܐ ܥܠܘܟܘܢ، ܒܗܝ ܕܠܐ ܝܬܘܢ ܬܚܘܬ ܢܡܘܣܐ ܐܠܐ ܬܚܘܬ ܛܝܒܘܬܐ. ܐܝܬܐ ܡܘܕܝ، ܚܛܚ ܒܗܝ ܕܠܐ ܝܘܚ ܬܚܘܬ ܢܡܘܣܐ ܐܠܐ ܬܚܘܬ ܛܝܒܘܬܐ؟ ܚܣ ܠܢ. ܠܐ ܝܬܘܢ ܒܝܕܥܝܐ ܕܠܘ ܕܗܕܪܝܬܘܢ ܓܢܘܟܘܢ ܥܒܕ̈ܐ ܠܡܨܝܬܐ، ܥܒܕ̈ܐ ܕܗܘ ܕܝܬܘܢ ܡܨܝܘܬܐ ܝܬܘܢ ܐܠܗ، ܗܘ ܕܚܛܝܬܐ ܠܡܘܬܐ، ܗܘ ܕܡܨܝܬܐ ܠܙܕܝܩܘܬܐ؟ ܐܝܬܐ ܐܝܢܐ ܡܢܬܐ ܡܢ ܐܠܗܐ، ܩܕ ܥܒܕ̈ܐ ܕܚܛܝܬܐ ܝܬܘܢ ܗܘܐ، ܡܘܨܝܬ ܠܘܟܘܢ ܡܢ ܠܒܐ ܕܗܘ ܕܡܘܬܐ ܕܝܘܠܦܢܐ ܕܦܝܫ ܠܘܟܘܢ ܣܘܦܝܐ ܒܝܗ. ܩܕ ܦܝܫ ܠܘܟܘܢ ܥܒܕ̈ܐ ܚܐܪ̈ܐ ܡܢ ܚܛܝܬܐ، ܗܘܐ ܠܘܟܘܢ ܥܒܕ̈ܐ ܠܙܕܝܩܘܬܐ. ܐܝܟ ܕܓܘ ܒܢܝ̈ܢܫܐ ܒܐܡܪܐ ܝܘܢ، ܘܕܚܠܫܘܬܐ ܕܦܓܪܘܟܘܢ، ܕܕܐܟܝ ܗܕܪܘܟܘܢ ܓܘ ܗܕܡܘܟܘܢ ܥܒܕ̈ܐ ܠܛܝܒܘܬܐ ܠܥܘܠܐ ܩܐ ܥܘܠܐ. ܗܕܟܐ ܒܗܕܝܐ ܗܕܘܪܘܢ ܗܕܡܘܟܘܢ ܥܒܕ̈ܐ ܕܙܕܝܩܘܬܐ ܩܐ ܩܕܝܫܘܬܐ. ܒܗܝ ܕܩܕ ܥܒܕ̈ܐ ܕܚܛܝܬܐ ܝܬܘܢ ܗܘܐ، ܚܐܪ̈ܐ ܝܬܘܢ ܗܘܐ ܡܢ ܙܕܝܩܘܬܐ. ܡܘܕܝ ܛܥܘܢܬܐ ܐܝܬ ܗܘܐ ܠܘܟܘܢ ܗܝܓܗ ܒܐܢܝ ܕܐܕܝܐ ܒܢܚܦܐ ܝܬܘܢ ܒܝܗ؟ ܒܗܝ ܚܪܬܐ ܡܘܬܐ ܝܠܗ. ܐܝܢܐ ܐܕܝܐ ܦܝܫ ܠܘܟܘܢ ܥܒܕ̈ܐ ܚܐܪ̈ܐ ܡܢ ܚܛܝܬܐ، ܗܘܐ ܠܘܟܘܢ ܥܒܕ̈ܐ ܠܐܠܗܐ. ܐܝܬ ܠܘܟܘܢ ܛܥܘܢܬܐ ܠܩܕܝܫܘܬܐ، ܘܚܪܬܐ ܚܝ̈ܐ ܕܠܥܠܡ. ܒܗܝ ܕܐܓܪܐ ܕܚܛܝܬܐ ܡܘܬܐ ܝܠܗ. ܐܝܬܐ ܡܘܗܒܬܐ ܕܐܠܗܐ ܚܝ̈ܐ ܕܠܥܠܡ ܒܡܪܢ ܝܫܘܥ ܡܫܝܚܐ. ܫܘܒܚܐ ܠܡܪܢ ܡܪܝ ܦܘܠܘܣ. ܫܠܡܐ ܥܡܘܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܫܡܥ ܠܘܟܘܢ ܕܦܝܫ ܠܗ ܐܡܝܪܐ ܥܝܢܐ ܚܠܦ ܥܝܢܐ ܘܫܢܐ ܚܠܦ ܫܢܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܠܐ ܩܝܡܝܬܘܢ ܠܘܓܒܐ ܠܒܝܫܐ، ܐܠܐ ܡܢ ܕܡܚܝ ܠܘܟ ܥܠ ܦܟܘܟ ܕܝܡܝܢܐ، ܡܕܥܪ ܐܠܗ ܐܘܦ ܐܚܪܬܐ. ܡܢ ܕܒܥܐ ܥܒܕ ܕܝܢܐ ܥܡܘܟ ܘܫܩܠ ܣܘܕܪܘܟ، ܫܒܘܩ ܐܠܗ ܐܘܦ ܥܒܝܬܘܟ. ܡܢ ܥܒܕ ܠܘܟ ܥܣܝܐ ܕܐܙܠܬ ܥܡܗ 1 ܡܝܠܐ، ܣܝ ܥܡܗ 2. ܡܢ ܕܛܠܒ ܡܢܘܟ ܗܒܠ ܠܗ، ܘܡܢ ܕܒܥܐ ܫܩܠ ܕܝܢܐ ܡܢܘܟ ܠܐ ܡܟܠܬ ܠܗ. ܫܡܥ ܠܘܟܘܢ ܕܦܝܫ ܠܗ ܐܡܝܪܐ: ܡܚܒ ܠܫܒܒܘܟ ܘܣܢܝ ܠܒܥܠܕܒܒܘܟ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܡܚܒܘܢ ܠܒܥܠܕܒܒܘܟܘܢ ܘܒܪܟܘܢ ܠܡܢ ܕܠܐܛ ܠܘܟܘܢ. ܥܒܘܕܘܢ ܛܒܬܐ ܠܡܢ ܕܣܢܝ ܠܘܟܘܢ، ܨܠܝܡܘܢ ܥܠ ܐܢܝ ܕܥܒܕܝ ܣܪܝܬܐ ܒܝܘܟܘܢ ܘܛܪܕܝ ܠܘܟܘܢ. ܩܕ ܗܘܝܬܘܢ ܒܢܘܢ̈ܐ ܕܒܒܘܟܘܢ ܕܝܠܗ ܒܫܡܝܐ. ܗܘ ܕܡܙܪܩ ܫܡܫܐ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܡܢܚܬ ܡܛܪܐ ܥܠ ܟܐܢ̈ܐ ܘܥܠ ܥܘܠ̈ܐ. ܒܗܝ ܕܐܢ ܡܚܒܝܬܘܢ ܠܐܢܝ ܕܡܚܒܘܟܘܢ ܝܢܐ، ܡܘܕܝ ܝܠܗ ܐܓܪ ܕܝܘܟܘܢ؟ ܐܘܦ ܗܕܟܐ ܡܟܣ̈ܐ ܟܐ ܥܒܕܝ. ܐܢ ܕܪܝܬܘܢ ܫܠܡܐ ܐܚܟܝ ܠܐܚܘܢܘ̈ܬܘܟܘܢ، ܡܘܕܝ ܙܘܕܐ ܒܥܒܕܐ ܝܬܘܢ؟ ܐܘܦ ܡܟܣ̈ܐ ܗܕܟܐ ܟܐ ܥܒܕܝ. ܗܘܝܡܘܢ ܗܕܟܐ ܐܚܘܢ ܐܚܬܘܢ ܓܡܝܪ̈ܐ، ܕܐܟܝ ܕܒܒܘܟܘܢ ܕܒܫܡܝܐ ܝܠܗ ܓܡܝܪܐ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܗܬܐ. ܒܘܣܢܝܐ ܕܝܘܬ ܬܘܫܝܬܐ. Быстрее, быстрее нужно. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܫܠܡܐ ܠܘܟܘܢ. ܫܠܡܐ ܥܠ ܐܚܘܢܘ̈ܬܢ، ܚܬܘ̈ܬܢ، ܡܘܚܒ̈ܢ، ܒܢܘܢ̈ܢ ܘܒܢܬ̈ܢ ܕܥܠܡܐ ܟܠܗ، ܕܕܘܢܝܐ ܟܠܗ، ܦܪܝܫܐܝܬ ܐܢܝ ܕܝܢܐ ܓܘ ܥܣܩܘܬܐ، ܓܘ ܦܠܫܐ، ܓܘ ܩܛܠܐ، ܘܐܝܬܠܢ ܗܝܒܝ ܩܕ ܓܠܕܘܬܐ ܐܢܝ ܡܢܕܝܢ̈ܐ ܦܪܩܝ. ܐܕܝܘܡ ܒܬ ܗܡܙܡܢ ܥܠ ܬܪܝ ܫܪܪ̈ܐ، ܬܪܝ ܡܢܕܝܢ̈ܐ ܐܢܢܩܝ̈ܐ، ܩܕ ܪܒܐ ܡܢܢ ܠܐ ܝܘܚ ܡܣܘܡܐ ܒܠܐ ܥܠܝܗܝ، ܐܝܢܐ ܐܢܝ ܝܢܐ ܩܕ ܡܨܝ ܟܠ ܚܝܘܬܢ ܫܚܠܦܝ ܠܗ. ܒܝܕܥܝܐ ܝܘܚ ܪܒܐ ܨܦܝܝ، ܐܕܝܘܡ ܝܘܡܐ ܡܢ ܝܘܠܦܢܐ ܩܕ ܐܝܬܢ ܓܘ ܕܘܢܝܐ، ܩܕ ܝܠܐ ܙܥܘܪܐ ܗܠ 8 ܫܢ̈ܐ، ܗܘ drive، ܕܐܟܝ ܬܢܝ، ܗܘ ܡܢܕܝ ܐܨܠܝܐ، ܗܘ ܣܛܪܘܟܬܘܪܐ ܐܨܠܝܐ ܕܚܝܘܬܗ ܒܫܩܠܐ ܝܠܗ. ܘܝܠܐ ܙܥܘܪܐ ܗܠ 8 ܫܢ̈ܐ، ܘܡܢ contact ܒܘܫ ܪܒܐ ܩܕ ܐܝܬܠܗ ܝܠܗ ܓܘ ܒܝܬܐ، ܥܡ ܐܒܗ̈ܗ، ܥܡ ܐܚܘܢܗ، ܥܡ ܚܬܗ، ܝܠ ܡܡܘܢܐ. ܓܘ ܚܕ ܒܝܬܐ ܦܪܝܫܐܝܬ ܠܐܟܐ ܓܘ ܡܕܢܚܐ، ܕܝܠܗ ܗܡܙܘܡܐ ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܕܘܟܢ̈ܐ ܐܚܪ̈ܢܐ، ܐܬܪ̈ܘܬܐ ܐܚܪ̈ܢܐ ܩܕ ܝܠ ܙܥܘܪܐ ܗܪ ܡܢ ܙܥܘܪܘܬܗ، ܡܢ kindergarten ܒܪܚܫܐ ܝܢܐ ܥܠ 4، 5 ܣܥܬ، ܚܕܟܡܐ ܥܕܢܐ 7، 8 ܣܥܬ ܗܘܝܢܐ ܒܕܪ ܡܢ ܒܝܬܐ. ܒܒܐ ܝܡܐ ܦܠܚܢܐ ܝܢܐ، ܚܪܬܐ ܒܐܬܝܐ ܝܢܐ ܒܝܬܐ، ܚܕܐ ܒܟܬܐ ܐܚܪܬܐ ܝܠܗ ܩܐ ܝܠ ܙܥܘܪܐ ܡܠܘܦܐ، babysit ܥܒܕܐ، ܡܐܟܘܠܐ، ܡܫܬܘܝܐ، ܡܪܕܘܢܐ، ܝܗܒܐ воспитание. ܐܢܐ ܥܠ ܕܗܘ ܡܢܕܝ ܠܐ ܝܘܢ ܗܡܙܘܡܐ، ܗܡܙܘܡܐ ܒܘܫ ܙܘܕܐ ܥܠ ܚܝܘܬܐ ܕܝܢ ܠܐܟܐ ܘܡܕܢܚܐ، ܩܕ ܪܒܐ ܒܬܘ̈ܬܐ ܗܠ ܐܕܝܘܡ ܝܘܡܐ ܝܢܐ ܪܒܐ ܩܘܪܒܐ. ܠܐܟܐ ܕܗܘ ܡܢܕܝ ܢܝܚܐ ܢܝܚܐ ܒܪܝܐ ܝܠܗ، ܐܝܢܐ ܥܕܢܐ ܐܝܬܢ ܗܠܐ. ܩܐ ܒܘܬ ܕܐܗܐ ܝܠܗ ܣܘܪܬ ܩܕ ܗܠ 8 ܫܢ̈ܐ ܡܢ ܗܘܝܬܗ ܒܫܩܠܐ ܝܠܗ ܟܠܗ ܗܘ ܝܘܠܦܢܐ ܕܩܕ ܚܪܬܐ ܡܨܐ ܡܓܡܪܗ، ܥܒܕ ܠܗ ܣܒܪ ܫܢ̈ܐ، ܡܓܡܪܗ، ܠܒܠ ܠܗ ܠܩܕܡܐ، ܝܠܗ ܗܘ ܡܢܕܝ ܡܗܕܝܢܐ ܩܐ ܚܝܘܬܗ، ܝܠܗ guide ܩܐ ܚܝܘܬܗ. ܘܡܢܕܝܢ̈ܐ ܐܨܠܝ̈ܐ ܕܩܕ ܐܝܬܢ ܓܘ ܚܝܘܬܐ، ܩܕ ܝܠܗ ܙܥܘܪܐ ܘܐܢܫ̈ܐ ܡܨܝ ܥܠܝܗܝ ܒܢܝ ܚܝܘܬܝܗܝ، ܝܢܐ ܬܪܝ ܡܢܕܝܢ̈ܐ. ܚܕ ܡܢܝܗܝ ܝܠܗ ܚܘܒܐ، ܩܕ ܝܠܗ ܙܥܘܪܐ ܒܚܙܝܐ ܝܠܗ ܡܢ ܒܒܗ، ܡܢ ܝܡܗ، ܡܢ ܚܬܗ، ܡܢ ܐܚܘܢܗ، ܡܢ ܕܐܢܝ ܕܩܕ ܝܢܐ ܡܪܕܘܢܗ، ܝܗܒܐ воспитание. ܘܗܘ ܐܚܪܢܐ ܡܢܕܝ ܝܠܗ ܣܢܝܘܬܐ، ܕܫܡܢܘܬܐ. ܐܢ ܥܕܢܬܐ ܕܒܒܐ ܝܡܐ ܠܐ ܝܢܐ ܨܦܝܝ ܚܕ ܥܡ ܕܗܘ ܐܚܪܢܐ، ܐܚܘܢܐ ܝܠܗ ܪܒܐ ܓܘܪܐ ܝܢ ܪܒܐ ܙܥܘܪܐ، ܦܠܫܐ ܝܠܗ ܡܢ ܐܚܘܢܗ ܙܥܘܪܐ، ܪܒܐ ܒܚܙܝܐ ܝܠܗ ܡܢܕܝܢ̈ܐ ܓܘ ܬܠܒܝܙܘܪ، ܒܚܙܝܐ ܝܠܗ ܠܝܒܐ ܠܘܒܐ ܡܢܕܝܢ̈ܐ ܕܩܕ ܝܢܐ aggressive، ܡܘܠܬܩܝ، ܐܘܐ، ܒܪܝܐ ܝܠܗ ܐܗܐ ܙܪܥܐ، ܙܪܥܐ ܕܣܢܝܘܬܐ ܓܘܗ، ܙܪܥܐ ܕcompetition ܓܘܗ، ܩܕ ܐܢܐ ܩܐ ܡܕܒܩܬܐ ܕܓܢܝ ܡܢ ܐܚܪ̈ܢܐ ܠܙܡ ܛܚܛܚܢ ܩܐ ܐܚܪ̈ܢܐ. ܣܒܒ ܕܐܟܝ ܩܕ ܝܘܟܘܢ ܐܡܝܪܝ ܐܝܬܢ ܬܠܬܐ ܐܘܪ̈ܚܬܐ ܩܕ ܐܢܐ ܡܨܢ ܓܘ ܕܐܗܐ ܕܘܢܝܐ ܝܗܒܢ ܫܩܠܢ. ܚܕ ܡܢܝܗܝ ܝܠܗ، ܐܝܡܝܢܐ، ܩܕ ܐܢܐ ܗܘܝ ܠܝ competition ܡܢ ܐܚܪ̈ܢܐ. ܘܒܕܐܗܐ ܚܝܠܐ، ܒܕܐܗܐ ܡܕܒܩܬܐ ܕܓܢܝ ܡܢ ܐܚܪ̈ܢܐ ܩܕ ܝܠܗ ܟܬܣܛܪܘܦܐ. ܝܠܗ ܟܬܣܛܪܘܦܐ ܩܐ ܚܕ ܝܠܗ ܙܥܘܪܐ ܩܕ ܝܠܦ ܡܢ ܙܥܘܪܘܬܗ ܘܡܠܦܝ ܠܗ ܡܢ ܙܥܘܪܘܬܗ ܩܕ ܣܒܒ ܐܚܘܢܗ ܚܕܟܐ ܝܠܗ، ܚܬܗ ܚܕܟܐ ܝܠܗ، ܒܪ ܡܡܘܢܗ ܚܕܟܐ ܝܠܗ، ܐܘ ܐܚܪܢܐ ܨܦܝܝ ܒܐܟܠܐ ܝܠܗ، ܒܫܬܝܐ ܝܠܗ، ܐܘܐ ܨܦܝܝ ܥܠ ܦܝܢܝܢܐ ܛܒܠܐ ܝܠܗ، ܐܘ ܐܚܪܢܐ ܨܦܝܝ ܕܪܣܐ ܥܒܕܐ ܝܠܗ، ܐܬܢ ܠܝܬ ܥܒܕܐ، ܡܠܘܦܐ ܝܢܐ ܐܗܐ ܡܕܒܩܬܐ ܕܓܢܗ ܡܢ ܐܚܪ̈ܢܐ. ܘܣܒܒ ܓܘ ܚܝܘܬܗ ܟܘ ܥܕܢܐ، ܟܘ ܥܕܢܐ ܠܐ ܡܫܟܚ ܩܕ ܗܘ ܗܘܐ ܠܥܠ ܡܢ ܟܠܗ، ܩܐ ܒܘܬ ܕܐܗܐ постоянно ܐܡܝܢܐܝܬ ܝܠܗ ܬܚܘܬ давление. ܣܒܒ ܐܢ ܡܢ ܕܐܗܐ ܚܘܪܗ ܚܕܟܐ ܠܥܠ ܝܠܗ، ܡܢ ܕܗܘ ܐܚܪܢܐ ܒܨܘܪܐ ܝܠܗ. ܡܛܐ ܠܗ ܥܠ ܕܗܘ ܐܚܪܢܐ، ܐܝܬܢ ܚܕ ܐܚܪܢܐ ܩܕ ܡܢܗ ܒܘܫ ܙܘܕܐ ܝܠܗ. Постоянно ܝܠܗ ܬܚܘܬ ܝܘܩܪܐ، ܬܚܘܬ давление. ܘܐܗܐ ܡܢܕܝ ܩܐ ܝܠܐ ܙܥܘܪܐ ܛܚܛܘܚܐ ܝܠܗ، ܥܒܕܘ ܝܠܗ нервный، ܥܒܕܘ ܝܠܗ ܚܕ ܝܠܐ ܙܥܘܪܐ ܩܕ ܓܪܘܘܣܐ ܝܠܗ ܡܢ ܙܥܘܪܘܬܗ، ܐܦܢ ܩܕ ܠܐ ܝܠܗ ܡܚܙܘܒܐ ܐܗܐ ܡܢܕܝ، ܣܒܒ ܠܐ ܡܨ، ܠܝܬ ܠܗ ܐܢ ܡܐܢܐ، ܐܢ instrument ܕܡܚܙܝܬܐ ܕܐܗܐ ܡܢܕܝ، ܐܝܢܐ ܝܠܗ ܒܚܝܐ ܓܘ ܚܕ stress ܪܒܐ ܚܝܠܢܬܐ. ܘܐܗܐ ܡܢܕܝ ܡܒܝܘܢܐ ܝܠܗ ܐܝܡܢ ܕܟܠ ܡܢܕܝ ܓܘ ܚܝܘܬܗ ܓܘ ܕܥܬܝܕ، ܐܢ ܥܕܢܐ ܓܪܘܘܣܐ ܝܠܗ، ܝܠܗ 20، 30، 40 ܫܢ̈ܐ، ܒܚܙܝܐ ܝܬܘܢ ܩܕ постоянно ܝܠܗ ܒܚܘܠܐ، ܝܠܗ ܒܚܘܠܐ، ܝܠܗ ܒܚܙܕܐ ܠܐܚܪ̈ܢܐ ܩܕ ܩܡܘܕܝ ܐܢܝ ܡܛܝ ܠܗ، ܐܢܐ ܠܐ ܡܛܝ ܠܝ. ܩܐ ܒܘܬ ܕܐܗܐ ܝܢ ܒܬ ܡܒܨܪ ܩܐ ܐܚܪ̈ܢܐ ܩܕ ܗܘܐ ܥܠ уровень ܕܝܗ، ܒܬ ܡܚܪܒ ܫܡܗ، ܒܬ ܡܒܨܪ ܠܗܘܢ، ܒܬ ܗܡܙܡ ܒܘܬ ܕܝܗ ܕܘܓܠܐ، ܩܕ ܫܡܐ ܕܝܗ ܚܪܒ، ܪܦܘܬܨܝܐ ܕܝܗ ܚܪܒܐ، ܝܢ ܠܐ ܗܘܝ ܠܗ contact ܡܢܗ، ܒܬ ܫܪ ܡܢܗ، ܒܬ ܦܐܫ ܒܢܘܫܗ. ܘܟܡܐ ܕܗܕܟܐ ܗܘܝܐ ܝܠܗ ܒܘܫ stress ܐܝܬ ܠܗ، ܒܘܫ ܐܢܐ. ܐܗܐ ܡܢܕܝ ܟܠܗ ܒܐܬܝܐ ܝܠܗ ܡܢ ܕܐܢܝ ܫܢ̈ܐ ܩܕܡܝ̈ܐ ܕܚܝܘܬܐ ܩܕ ܪܒܐ ܥܕܢܐ ܐܒܗ̈ܐ ܘܐܘܦ ܥܕܬܐ ܐܝܟ ܩܫܐ ܘܐܢܐ ܐܚܪ̈ܢܐ ܠܐ ܝܘܚ ܡܣܘܡܐ ܒܠܐ ܠܕܐܢܝ ܝܠ̈ܐ ܙܥܘܪ̈ܐ. ܒܚܫܒܚ ܣܒܒ 5 ܫܢ̈ܐ ܝܠܗ، 6 ܫܢ̈ܐ ܝܠܗ، ܚܕ ܡܢܕܝ ܠܐ ܝܠܗ ܦܪܡܘܒܐ. ܪܦܢ ܠܗ ܬܡܐ ܚܘܫ ܛܠܩܐ ܓܢܗ. ܝܢ ܡܢܚܣܢ، ܝܢ ܡܢ ܒܪܘܢܝ ܓܘܪܐ ܟܪܝܒܢ، ܡܢ ܒܪܬܝ ܓܘܪܬܐ ܟܪܝܒܢ، ܚܝܠܝ ܒܬ ܦܠܛܢ ܒܝܕ ܙܥܘܪܐ، ܩܐ ܕܐܗܐ ܙܥܘܪܐ ܒܬ ܡܢܚܣܢ. ܘܐܗܐ ܡܢܕܝ ܝܠܗ ܪܒܐ ܪܒܐ ܡܪܐ ܕܙܝܢܐ. ܒܬ ܚܙܚ ܓܘ ܐܘܢܓܠܝܘܢ ܕܐܟܝ ܡܫܝܚܐ ܥܠ ܕܐܗܐ point، ܥܠ ܕܐܗܐ точка، ܒܡܘܕܝ ܐܘܪܚܐ، дипломатический ܐܘܪܚܐ، ܒܪܒܐ ܐܘܪܚܐ ܚܠܝܬܐ، ܪܒܐ ܐܘܪܚܐ ܨܦܝܬܐ، ܕܐܟܝ ܐܗܐ ܡܢܕܝ ܦܫܘܩܐ ܝܠܗ. ܡܢܕܝ ܕܬܪܝ ܝܠܗ ܩܕ ܐܗܐ ܝܠܐ ܙܥܘܪܐ ܐܢ ܓܪܘܣ ܓܘ ܚܘܒܐ، ܐܢ ܓܪܘܣ ܚܙܐ ܒܒܗ ܘܝܡܗ ܚܘܒܢ̈ܐ ܝܢܐ، ܪܚܡܢ̈ܐ ܝܢܐ، ܡܣܡܢ̈ܐ ܕܒܠܐ ܝܢܐ، ܓܘ ܟܠ ܚܕ ܦܨܘܠܬܐ ܠܐ ܝܢܐ ܡܢܚܘܣܐ، ܐܚܘܢܗ ܡܢܗ ܨܦܝܝ ܝܠܗ، ܚܬܗ ܡܢܗ ܨܦܝܝ ܝܠܗ، ܙܪܥܐ ܕܚܘܒܐ، ܙܪܥܐ ܕспокойствие، ܕܫܠܡܐ ܘܚܘܒܐ ܓܘ ܕܐܗܐ ܝܠܐ ܙܥܘܪܐ ܓܪܘܘܣܐ ܝܠܗ. ܘܟܘ ܐܢܫܐ ܩܐ ܕܝܝ ܠܐ ܐܡܪ، ܟܘ ܐܢܫܐ ܩܐ ܕܝܝ ܠܐ ܐܡܪ، ܩܕ ܐܢ ܐܢܐ ܠܐ ܡܨܢ ܡܚܒܢ ܩܐ ܚܕ ܐܢܫܐ ܐܚܪܢܐ، ܙܢܐ ܕܐܢܐ ܓܘܝ ܚܘܒܐ ܠܝܬ. ܐܢܐ ܠܐ ܡܨܢ ܡܚܒܢ ܩܐ ܐܚܘܢܝ ܘܣܢܢ ܩܐ ܫܒܒܝ. ܠܐ ܡܨܢ ܡܚܒܢ ܩܐ ܒܟܬܝ، ܝܠ ܙܥܘܪ̈ܝ، ܟܠܦܬܝ، ܩܫܝ، ܗܝܡܢܘܬܝ، ܥܕܬܝ، ܐܝܢܐ ܣܢܢ ܩܐ ܐܚܪ̈ܢܐ. ܐܘܡܬܐ ܕܓܢܝ ܡܣܟܢܐ، ܥܕܬܐ ܕܓܢܝ ܡܪܡܢܐ، ܒܒܐ ܝܡܐ ܕܓܢܝ ܕܐܟܝ ܬܢܝ ܐܦܪܒܕ ܙܘܕܢܝ ܓܘ ܟܠ ܚܕ ܡܢܕܝ ܕܝܢܐ، ܐܝܢܐ ܩܐ ܐܚܪ̈ܢܐ ܡܣܠܢ. ܠܐ ܗܘܝܐ. ܐܟܐ contrast ܪܒܐ ܓܘܪܐ ܝܠܗ ܩܕ ܠܐ ܡܨܚ ܓܘ ܚܕ ܡܢܕܝ ܚܝܐ ܐܝܟ ܡܝܐ ܘܢܘܪܐ. ܩܐ ܒܘܬ ܕܐܗܐ ܝܠܗ ܐܢܢܩܝܬܐ ܐܘܦ ܙܪܥܐ ܕܚܘܒܐ ܙܪܥܚ ܠܗ ܓܘ ܕܐܢܝ ܝܠ ܙܥܘܪ̈ܐ ܡܢ ܙܥܘܪܘܬܐ، ܩܕ ܓܘ competition، ܓܘ ܕܐܗܐ ܩܘܡܦܬܝܨܝܐ ܡܢ ܐܘܝܕܠܐ ܠܐ ܥܒܪܝ، ܘܐܗܐ ܡܢܕܝ ܠܐ ܦܪܣܝ ܠܗ ܓܘ ܐܚܪ̈ܢܐ. ܐܝܟܐ ܡܒܝܘܢܐ ܝܠܗ ܐܗܐ ܡܢܕܝ؟ ܓܘ ܟܪܘܙܘܬܐ ܕܡܫܝܚܐ ܕܐܕܝܘܡ ܝܘܡܐ، ܩܕ ܒܐܡܪܐ ܝܠܗ ܥܝܢܐ ܫܘܦܐ ܕܥܝܢܐ ܘܟܟܐ ܫܘܦܐ ܕܟܟܐ، ܐܘܩܐ ܙܐ ܐܘܩܐ، ܙܘܒ ܙܐ ܙܘܒ. ܐܝܟܐ ܥܒܪܐ؟ ܩܡܘܕܝ ܡܫܝܚܐ ܒܥܝܐ ܝܠܗ ܐܗܐ ܡܢܕܝ؟ ܣܒܒ ܐܢ ܐܕܝܘܡ ܝܘܡܐ ܩܕ ܪܒܐ ܐܢܫ̈ܐ ܝܠܗ ܐܕܝܘܡ، ܪܒܐ ܐܬܪ̈ܘܬܐ، ܪܒܐ ܦܘܠܝܛܝܩܝ̈ܐ، ܥܠ ܕܐܗܐ ܡܢܕܝ ܐܝܬ ܠܗܘܢ ܗܝܡܢܘܬܐ، ܩܕ ܐܢ ܩܬܝ ܡܚܝ ܠܗܘܢ ܐܢܐ ܒܬ ܡܚܢ. ܐܢ ܩܬܝ ܗܩܘܬܐ ܕܝܝ ܫܩܝܠܐ ܠܗܘܢ ܐܢܐ ܒܬ ܦܠܫܢ. ܐܢ ܚܕ ܡܢܕܝ ܣܘܪܝܐ ܥܒܝܕ ܠܗܘܢ ܥܡܝ، ܐܢܐ ܕܐ ܒܬ ܥܒܕܢ. ܘܠܝܬܢ ܐܢܫ̈ܐ ܩܕ ܡܢܚܣܝ ܠܝ. ܩܡܘܕܝ؟ ܣܒܒ ܕܘܙ ܝܘܢ. ܦܠܫ ܠܘܟ ܡܢܝ، ܐܬܐ ܠܘܟ ܓܘ ܐܬܪܝ، ܩܛܠ ܠܘܟ ܐܢܫ̈ܐ ܕܝܝ، ܘܐܢܐ ܒܬ ܐܙܠܢ ܩܛܠܢ، ܦܠܫܢ، ܡܚܢ. ܘܐܢ ܐܢܬ ܥܒܕܬ ܟܠ ܐܢܫܐ، ܐܢܫ̈ܐ ܪܒܐ ܒܬ ܐܡܪܝ ܩܕ ܕܘܙ ܝܠܗ ܐܢܫܘܢܐ، ܕܘܙ ܗܡܙܘܡܐ ܝܠܗ. ܩܬܘ ܡܚܝ ܠܗܘܢ، ܡܚܝ ܠܗ. ܦܠܫ ܠܗܘܢ ܡܢܗ، ܦܠܫ ܠܗ. ܣܘܒܪ ܠܗܘܢ، ܣܘܒܪ ܠܗ. ܗܠ ܐܕܝܘܡ ܝܘܡܐ ܗܘ ܩܢܘܢܐ ܕܩܕ ܝܗܘܐ ܡܘܬܒܐ ܠܐ ܐܚܟܝ ܡܢ ܡܘܫܐ ܘܡܢ ܩܕܡ ܡܘܫܐ، ܩܢܘܢܐ ܕܚܡܘܪܒܝ ܝܢܐ، к сожалению. ܡܢ ܚܡܘܪܒܝ ܝܥܢܝ ܡܢܕܝܢ̈ܐ ܒܐܬܝܐ ܝܢܐ. ܐܘܦ ܗܘ ܩܢܘܢܐ ܩܕ ܡܘܫܐ ܫܩܠ ܠܗ ܓܘ ܐܘܪܝܬܐ ܡܘܦܠܚ ܠܗ، ܒܐܬܝܐ ܝܠܗ ܗܠ ܐܕܝܘܡ ܝܘܡܐ ܡܛܝܐ ܝܠܗ، ܐܦܢ ܩܕ ܡܫܝܚܐ ܬܡܐ ܒܥܐ ܠܗ ܩܛܥ ܠܗ، ܒܥܐ ܠܗ ܦܪܫ ܠܗ، ܐܝܢܐ ܪܒܐ ܠܐ ܡܨܝ ܠܗ ܐܗܐ ܫܘܠܐ ܥܒܕ ܠܗ. ܝܢ ܡܨܝ ܠܗ ܓܘ ܪܓܫܐ ܕܝܢ، ܓܘ sentiment ܕܝܢ ܥܒܕ ܠܗ ܐܗܐ ܫܘܠܐ. ܐܝܢܐ ܠܐ ܓܘ ܠܒܐ ܕܝܢ، ܓܘ ܚܘܒܐ ܕܝܢ. ܐܝܟ ܪܒܐ ܓܗ̈ܐ ܐܝܡܢ ܕܐܒܗ̈ܐ ܡܘܝܕܐ ܠܗ ܦܪܫܐ ܝܢܐ، ܘܒܬܝܒܐ ܝܢܐ ܩܐ ܝܠ ܙܥܘܪ̈ܐ، ܩܐ ܝܠ ܙܥܘܪ̈ܐ، ܕܐܟܝ ܬܢܝ، ܦܫܘܩܐ ܝܢܐ، объяснить ܥܒܕܐ ܝܢܐ، ܩܕ ܒܪܘܢܝ ܐܢܐ ܡܢ ܝܡܘܟ ܐܘܪܚܐ ܠܐ ܝܘܚ ܒܪܚܫܐ، ܐܚܪܢܐ ܚܝܘܬܐ ܗܕܟܐ ܝܠܗ، ܢܘ ܒܬ ܦܪܫܚ، ܒܘܫ ܨܦܝܝ ܗܘܚ ܦܪ̈ܝܫܐ، ܗܠ ܗܘܚ ܚܕ ܡܢ ܕܗܘ ܐܚܪܢܐ، ܪܒܐ ܨܦܝܝ. ܐܢܝ ܡܢܕܝܢ̈ܐ ܝܠܗ ܙܥܘܪܐ ܒܬ ܦܪܡܝ ܠܗ ܒܗܘܢܗ، ܒܬ ܦܪܡܝ ܠܗ ܒlogic ܕܝܗ، ܐܝܢܐ ܒܬ ܦܪܡܝ ܠܗ ܒemоция، ܒeffect ܕܚܘܒܐ ܕܝܗ ܒܬ ܦܪܡܝ ܠܗ. ܒܬ ܦܪܡܐ ܩܕ ܐܢܐ ܓܪܓ ܓܘ ܚܕ ܒܝܬܐ ܒܢܘܫܝ ܚܝܢ. ܒܬ ܦܪܡܐ ܩܕ ܐܢܐ ܓܪܓ 20 ܝܘܡܢ̈ܐ ܗܘܢ ܡܢ ܒܒܝ، 20 ܝܘܡܢ̈ܐ ܗܘܢ ܡܢ ܝܡܝ. ܒܬ ܦܪܡܐ ܩܕ ܐܢܐ ܡܢ ܕܐܗܐ ܒܝܬܐ ܓܪܓ ܦܠܛܢ ܐܙܠܢ ܓܘ ܕܗܘ ܒܝܬܐ، ܒܒܝ ܒܝܬܐ ܐܝܬ ܠܝ، ܝܡܝ ܒܝܬܐ ܐܝܬ ܠܗ، ܐܝܢܐ ܐܢܐ ܒܝܬܐ ܠܝܬ ܠܝ. ܐܗܐ ܡܢܕܝ ܒܬ ܦܪܡܝ ܠܗ؟ I don't know. ܠܐ ܝܘܢ ܒܝܕܥܐ ܒܬ ܦܪܡܝ ܠܗ ܝܢ ܠܐ. ܐܝܢܐ ܐܡܐ ܩܐ ܐܡܐ ܪܒܐ ܦܪ̈ܫܝܬܐ ܝܢܐ ܕܘܙ، ܪܒܐ ܦܪ̈ܫܝܬܐ ܝܢܐ ܕܘܙ، оправданы ܝܢܐ. ܐܝܢܐ ܠܐ ܡܨܚ ܬܢܚ ܩܕ ܐܢܝ ܡܢܕܝܢ̈ܐ ܩܐ ܝܠ ܙܥܘܪ̈ܐ ܙܝܢܐ ܠܐ ܝܢܐ ܡܚܐ. ܦܪܫܬܐ постоянно ܩܐ ܝܠ̈ܐ ܙܥܘܪ̈ܐ، ܦܪܝܫܐܝܬ ܓܘ ܫܢ̈ܐ ܩܕܡܝ̈ܐ ܕܚܝܘܬܐ، ܓܘ ܫܢ̈ܐ ܙܥܘܪ̈ܐ ܕܚܝܘܬܐ، ܒܡܚܝܐ ܝܠܗ ܚܕ ܙܝܢܐ، ܒܡܚܝܐ ܝܠܗ ܚܕ ܙܝܢܐ. ܐܢ ܥܕܢܐ ܡܫܝܚܐ ܗܡܙܘܡܐ ܝܠܗ ܥܠ ܕܐܗܐ، ܐܘܩܐ ܙܐ ܐܘܩܐ، ܙܘܒ ܙܐ ܙܘܒ، ܩܡܘܕܝ ܒܥܐ ܐܗܐ mentalität ܩܕ ܚܕܟܐ ܝܠܗ оправданы، ܚܕܟܐ ܐܝܬܢ ܥܠܗ ܡܟܠܝܬܐ ܘܚܕܟܐ ܕܪܩܘܒܠܝܘܬܐ ܠܝܬ ܡܢܗ، ܩܡܘܕܝ ܒܥܐ ܝܠܗ ܐܗܐ ܡܢܕܝ ܫܚܠܦ ܠܗ؟ ܐܢܐ ܒܚܫܒܢ ܚܕ ܬܪܝ ܬܠܬܐ ܣܒܒ̈ܐ ܐܝܬܢ ܩܐ ܫܚܠܦܬܐ ܕܝܗ. ܡܢܕܝ ܩܕܡܝܐ ܝܠܗ ܩܕ ܟܘ ܥܕܢܐ ܠܐ ܝܠܗ ܝܗܒܠܬܐ ܚܕ ܦܠܛܐ ܨܦܝܝ. ܐܢ ܠܐ ܝܠܗ ܝܗܒܠܬܐ ܚܕ résultat ܨܦܝܝ ܩܛܠܬܐ ܕܚܕ ܩܐ ܕܗܘ ܐܚܪܢܐ. ܐܢܐ ܡܚܝ ܠܝ ܚܕ ܐܢܫܐ، ܚܕ ܐܚܪܢܐ ܐܬܐ ܩܬܝ ܡܚܐ، ܐܢܐ ܩܛܠ ܠܝ ܩܐ ܚܕ ܐܢܫܐ، ܗܘ ܐܢܫܐ ܐܚܪܢܐ ܡܝܬܐ ܝܠܗ. ܩܐ ܒܘܬ ܕܐܗܐ ܐܢܫ̈ܐ ܕܗܘ ܠܙܡ ܐܬܝ ܩܐ ܐܢܫ̈ܐ ܕܝܝ ܩܛܠܝ. ܩܕ вообще ܒܠܟܐ ܕܠܝܬ ܗܘܐ ܠܗ ܚܕ отношение ܚܕ ܡܢ ܕܗܘ ܐܚܪܢܐ. ܐܗܐ ܡܢܕܝ ܠܐ ܝܠܗ ܝܗܒܐ résultat ܕܚܕ ܫܠܡܐ، ܚܕ продолжительный ܫܠܡܐ ܩܕ ܗܘܐ ܒܝܠ ܐܢܫ̈ܐ. ܩܐ ܒܘܬ ܕܐܝܐ ܡܫܝܚܐ ܒܐܡܪܐ ܩܢܘܢܐ ܐܝܬܠܘܟܘܢ ܗܝ، ܕܡܘܫܐ ܝܠܗ ܗܝ، ܡܢ ܐܘܪܝܬܐ ܝܠܗ ܗܝ، пожалуйста. ܐܝܢܐ ܐܟܐ ܐܝܬܢ ܓܘܗ ܚܕ ܦܠܛܐ، ܒܐܬܝܐ ܝܢܐ ܠܥܘܡܪܐ ܗܝ، ܨܠܘܬܐ ܨܠܘܝܐ ܝܢ ܗܝ، ܩܘܪܒܢܐ ܒܫܩܠܐ ܝܢ ܗܝ، ܦܠܛܐ ܝܢ، ܡܚܘܒܐ ܝܢ ܩܐ ܐܚܪ̈ܢܐ، ܠܐ. ܩܡܘ ܒܣ ܒܐܬܝܐ؟ ܡܘܕܝ ܦܘܠܙܐ ܐܝܬ ܠܗ؟ ܡܚܘܒܐ ܝܢ ܩܐ ܐܠܗܐ ܗܝ، ܐܘܪܝܬܐ ܒܩܪܝܐ ܝܢ ܗܝ، ܛܒܬܐ ܒܥܒܕܐ ܝܢ ܗܝ، ܐܝܢܐ ܐܢ ܚܕ ܡܢܝ ܦܪܝܫܐ ܝܠܗ، ܚܕ ܬܚܡܢܬܐ ܐܚܪܬܐ ܐܝܬ ܠܗ، ܚܕ ܗܝܡܢܘܬܐ ܐܚܪܬܐ ܐܝܬ ܠܗ، ܡܨܝܐ ܝܢ ܡܢܗ ܕܘܙ ܐܘܪܚܐ ܐܙܠܢ؟ ܠܐ. ܒܣ ܡܘܕܝ ܛܒܬܐ ܐܝܬ ܠܗ ܗܘ ܚܘܒܐ ܩܐ ܕܗܘ ܐܠܗܐ؟ ܩܐ ܕܐܡ ܐܠܗܐ ܡܚܘܒܚ، ܩܐ ܕܐܡ ܐܠܗܐ ܡܚܘܒܚ؟ просто ܚܕ ܐܢܫܐ ܠܙܡ ܐܬܐ ܒܣܢܝܬܐ ܥܒܕ ܠܗ ܡܢܕܝ، ܦܫܩ ܠܗ ܐܗܐ ܡܢܕܝ. ܣܛܡܢ ܗܘܐ ܠܗ ܗܘ ܐܠܗܐ ܩܕ ܐܢܐ ܩܬܗ ܡܚܘܒܢ، ܐܝܢܐ ܩܐ ܐܚܘܢܝ ܒܐܘܪܚܐ ܕܐܘܢ ܠܐ ܝܘܢ ܡܚܘܒܐ. ܡܘܕܝ ܐܠܗܐ ܝܠܗ ܐܗܐ؟ ܡܘܕܝ ܗܝܡܢܘܬܐ ܝܠܗ ܐܗܐ؟ ܚܒܪ̈ܢܐ ܕܡܫܝܚܐ ܕܐ ܐܢܝ ܝܢܐ. ܩܡܘܕܝ ܒܐܡܪܐ ܠܐ ܐܚܟܝ ܠܐ ܫܩܘܠܘܢ ܬܘܥܠܐ، ܠܐ ܫܩܘܠܘܢ ܬܘܥܠܐ ܡܢ ܚܕ ܩܐ ܕܗܘ ܐܚܪܢܐ، ܡܚܒܘܢ ܕܫܡܢܘܟܘܢ ܒܘܫ ܙܘܕܐ ܡܢ ܓܢܘܟܘܢ. ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܦܪܡܘܝܐ ܡܘܕܝ ܥܒܕܐ ܝܢܐ. ܐܡܝܪܗ ܩܐ ܩܛܠܢ̈ܐ ܕܝܗ، ܠܐ ܩܐ ܣܪ̈ܢܐ ܕܝܗ، ܠܐ ܩܐ ܡܢܟܣܢ̈ܐ ܕܝܗ، ܩܛܠܢ̈ܐ ܕܝܗ، ܩܕ ܟܠܝ ܝܢܐ ܬܚܘܬ ܨܠܝܒܐ ܒܩܛܠܐ ܝܢܐ، ܒܪܩܐ ܝܢܐ ܓܘ ܦܬܗ، ܟܠ ܡܢ ܡܣܠܝܬܐ ܩܬܗ ܥܒܝܕܐ ܝܢܐ. ܐܡܝܪܗ ܦܚܠ ܠܗܘܢ ܣܒܒ ܠܐ ܝܢܐ ܦܪܡܘܝܐ ܡܘ ܥܒܕܐ ܝܢܐ. ܚܕ ܐܘܪܚܐ ܐܝܬܢ ܐܚܟܝ، ܡܓܕ ܩܬܘܟܘܢ ܐܡܝܪܢ ܡܢܕܪܫ ܒܬ ܐܡܪܢ، ܚܕ ܐܘܪܚܐ ܐܝܬܢ ܩܕ ܡܨܝܐ ܐܗܐ ܕܘܢܝܐ ܡܫܠܝܐ ܠܗ. ܚܕ ܐܘܪܚܐ ܐܝܬܢ، ܠܐ ܝܢܐ ܬܪܝ، ܝܠܗ ܚܕ. ܗܝ ܐܘܪܚܐ ܩܕ ܐܗܐ ܕܘܢܝܐ ܡܫܠܝܐ ܠܗ، ܐܢ ܐܡܨܐ، ܐܝܕܐ ܐܢ ܗܘܝܐ، ܝܠܗ ܐܚܟܝ ܐܘܪܚܐ ܕܚܘܒܐ. ܝܠܗ ܐܚܟܝ ܐܘܪܚܐ ܕܦܚܠܬܐ. ܝܠܗ ܐܚܟܝ ܐܘܪܚܐ ܕܪ̈ܚܡܐ. ܟܘ ܐܢܫܐ ܠܐ ܬܢܐ ܐܢܐ ܝܕܪܢܝܐ ܪܘܫܝܐ ܐܝܬ ܠܝ، ܐܬܘܡܢܝܐ ܒܘܡܒܐ ܐܝܬ ܠܝ، ܡܢܝ ܒܙܕܥܝ ܩܐ ܕܝܝ ܐܝܩܪܐ ܒܬ ܡܬܝ. ܩܡܘ ܥܕܢܐ ܕܩܡ ܗܘܝ ܗܘܐ ܐܢܝ ܐܬܘܡܢܝܐ ܒܘܡܒܐ، ܐܢܝ ܚܕܟܡܐ ܚܝܠܐ ܩܕ ܐܕܝܘܡ ܝܘܡܐ ܐܝܬܢ، ܐܬܪ̈ܘܬܐ ܐܝܬ ܗܘܐ ܠܗܘܢ ܡܢܕܪܫ ܚܕ ܚܝܠܐ ܩܕ ܝܗܘܐ почти ܡܙܕܝܢܐ. ܐܝܢܐ ܗܪ ܦܠܫܐ ܗܘܐ ܡܘܝܕܐ ܠܗ. ܡܢܝ ܒܚܝܠܐ، ܡܢܝ ܒܚܝܠܐ ܡܘܒܕܐ ܝܠܗ ܩܕ ܗܘ ܐܚܪܢܐ ܩܬܝ ܡܚܒ ܝܢ ܡܝܩܪ؟ ܡܢܝ؟ ܝܠܐ ܙܥܘܪܐ، ܥܕܢܐ ܕܚܝܠܐ ܡܚܝܚ ܓܘ ܣܘܪܘܬܢ ܥܠܘܗ، ܡܢܟܘܣܘܟ، ܡܙܕܘܥܘܟ، ܩܠܗ ܠܐ ܝܠܗ ܦܠܛܐ، ܙܥܘܪܐ ܝܠܗ، ܡܘ ܒܬ ܥܒܕ؟ ܩܐ ܒܒܘܟ ܠܐ ܒܬ ܡܚܐ، ܠܐ ܡܛܐ ܚܝܠܗ. ܐܝܢܐ ܗܪ ܚܝܠܐ ܒܫܩܠܐ ܝܠܗ، ܝܘܠܦܢܐ ܒܫܩܠܐ ܝܠܗ، ܓܪܘܘܣܐ ܝܠܗ، conflict ܫܪܘܒܢܐ. ܩܡܘܕܝ؟ ܣܒܒ ܡܢ ܚܘܬ давление ܦܠܝܛ ܠܗ. ܠܐ ܡܨܚ ܡܢܕܝ ܚܡܚ ܠܗ ܚܘܬ ܚܕ pressure. ܐܚܢܢ ܕܐ ܒܬ ܓܝܚ، ܟܡܐ ܡܨܢ ܐܗܐ ܨܠܝܒܐ ܕܐ ܩܕ ܚܕܟܡܐ ܩܠܘܠܐ ܝܠܗ، ܩܠܘܠܐ ܝܠܗ، ܠܝܬ ܠܗ ܚܕ ܝܘܩܪܐ، ܠܐ ܡܨܢ ܚܡܫܐ ܝܘܡܢ̈ܐ ܕܚܕ ܒܐܝܕܝ ܕܘܩܢ، ܐܝܕܝ ܒܬ ܬܘܢܐ ܒܬ ܢܦܠ. ܚܘܬ pressure ܠܐ ܗܘܝܐ ܟܘ ܡܢܕܝ ܥܒܕܐ. ܩܐ ܒܘܬ ܕܐܗܐ ܫܘܠܐ ܕܩܕ ܡܫܝܚܐ ܒܥܐ ܐܡܪ ܩܐ ܕܝܢ، ܠܐ ܡܨܝܬܘܢ ܚܘܬ pressure ܕܚܕ ܩܢܘܢܐ ܥܒܕܝܬܘܢ ܝܘܣܛܝܨܝܐ، ܥܒܕܝܬܘܢ ܟܐܢܘܬܐ. ܣܒܒ ܟܐܢܘܬܐ ܘܝܘܣܛܝܨܝܐ ܠܝܬ ܠܗ ܟܘ отношение، ܟܘ ܐܣܘܪܐ ܠܝܬ ܠܗ ܡܢ наказание ܕܚܕ ܕܗܘ ܐܚܪܢܐ. ܐܕܝܘܡ ܝܘܡܐ ܪܒܐ ܐܢܫ̈ܐ ܐܝܡܢ ܓܘ ܐܬܪ̈ܘܬܐ ܒܕܒܩܐ ܝܢܐ، ܦܪܝܫܐܝܬ ܓܘ ܪܒܐ ܡܢ، ܓܘ ܐܡܪܝܟܐ ܡܢ ܓܘ ܪܒܐ state ܩܕ ܒܕܒܩܘܟ ܝܢܐ ܓܘ ܚܕܟܡܐ ܫܢ̈ܐ ܓܘ ܩܠܐ ܬܝܒܐ ܝܠܗ، ܚܪܬܐ ܐܡܪܢ ܠܘܟ ܐܗܐ ܓܪܓ ܡܬܚ ܠܗ ܓܘ газовая камера ܩܛܠܚ ܠܗ، ܝܢ ܡܬܚ ܠܗ электрический стул ܩܛܠܚ ܠܗ. ܘܗܝ ܥܕܢܐ ܡܘ ܒܟܬܒܐ ܝܢܐ ܬܡܐ؟ ܘܐܕܝܘܡ ܝܘܡܐ ܗܘܐ ܠܗ ܝܘܣܛܝܨܝܐ. Удивительно. ܩܐ ܚܕ цивилизация удивительно، ܠܐ ܩܐ ܚܕ ܗܝܡܢܘܬܐ. ܫܒܩܚ ܠܡܫܝܚܐ، ܫܒܩܚ ܗܝܡܢܘܬܐ، ܕܐܟܝ ܒܪܢܫܐ ܡܨܐ ܒнаказание ܡܛܐ ܥܠ ܚܕ ܡܢܕܝ ܫܪܪܐ، ܥܠ ܚܕ ܡܢܕܝ ܝܘܣܛܝܨܝܐ؟ ܐܗܐ ܡܢܕܝ ܝܠܗ ܪܒܐ، ܪܒܐ ܚܪܒܐ. ܐܒܝܕܘܬܐ، потеря، ܒܘܫ ܓܘܪܬܐ ܩܕ ܓܘ ܚܝܘܬܢ ܐܝܬܢ، ܠܐ ܝܠܗ ܡܘܬܐ، ܗܡܢܘܢ ܥܠܝ. ܡܘܬܐ ܠܐ ܝܠܗ ܚܕ ܓܘܪܐ потеря. ܗܝ потеря ܒܘܫ ܓܘܪܬܐ ܐܝܬܢ ܩܕ ܐܢܐ ܐܝܡܢ ܕܝܘܢ ܚܝܐ، ܪܒܐ ܡܢܕܝܢ̈ܐ ܓܘܝ ܡܝܬܐ ܝܢܐ. ܐܢܐ ܚܝܐ ܝܘܢ ܐܝܢܐ ܚܘܒܐ ܓܘܝ ܡܝܬܐ ܝܠܗ. ܐܢܐ ܚܝܐ ܝܘܢ ܪ̈ܚܡܐ ܓܘܝ ܡܝܬܐ ܝܢܐ. ܐܢܐ ܚܝܐ ܝܘܢ، ܫܠܡܐ ܓܘܝ ܡܝܬܐ ܝܠܗ، образование ܓܘܝ ܡܝܬܐ ܝܠܗ، ܚܟܡܬܐ ܓܘܝ ܡܝܬܐ ܝܠܗ، логика ܓܘܝ ܡܝܬܐ ܝܠܗ، диалог ܓܘܝ ܡܝܬܐ ܝܠܗ. ܐܗܐ ܝܠܗ ܪܒܐ ܒܘܫ ܙܘܕܐ потеря، ܗܠ ܐܢܐ ܓܢܝ ܡܝܬܢ. ܐܢ ܐܢܐ ܓܢܝ ܡܝܬܢ، ܚܕ ܐܢܫܐ ܡܝܬܐ ܝܠܗ. ܐܝܢܐ ܐܝܡܢ ܕܐܢܐ ܓܢܝ ܚܘܒܐ ܡܝܬܐ ܝܠܗ، ܪ̈ܚܡܐ ܡܝܬܐ ܝܢܐ، ܕܘܙܘܬܐ ܡܝܬܐ ܝܠܗ، ܟܐܢܘܬܐ ܡܝܬܐ ܝܠܗ، ܐܢܐ ܡܨܢ ܐܗܐ ܡܢܕܝ ܦܪܣܢ ܠܗ. ܐܢܫ̈ܐ ܚܙܐ ܠܗ ܓܘܝ ܩܕ ܟܡܐ ܝܘܢ ܠܐ ܨܦܝܝ، ܟܡܐ ܝܘܢ ܒܝܫܐ، ܟܡܐ ܝܘܢ ܫܘܠܢ̈ܐ ܠܐ ܨܦܝܝ ܒܥܒܕܐ، ܘܐܗܐ ܡܢܕܝ ܦܪܣ. ܡܘܬܢܐ ܒܪܚܫܚ ܛܡܘܪܚ ܓܘ ܒܝܬ ܩܒܘܪ̈ܘܝܐ، ܐܝܕܢ ܣܦܝܩܐ ܒܐܬܝܐ ܝܘܚ ܒܝܬܐ. ܬܠܬܐ ܐܪܒܥܐ ܝܘܡܢ̈ܐ، ܚܕ ܝܪܚܐ، ܬܪܝ ܝܪ̈ܚܐ، ܬܚܡܘܢܐ ܚܫܐ ܥܒܕܚ، ܒܟܝܚ، ܦܪܩ ܠܗ. ܣܡ ܕܝܗ ܝܗܒܠܢ. ܐܝܢܐ ܐܝܡܢ ܕܚܕ ܐܢܫܐ ܐܗܐ ܣܢܝܘܬܐ ܐܝܬܢ ܓܘܗ، 70، 80 ܫܢ̈ܐ ܒܚܝܐ ܝܠܗ ܒܝܕ ܐܗܐ ܣܢܝܘܬܐ، ܘܐܗܐ ܡܨܐ ܦܪܣ ܠܗ، ܥܒܕ ܠܗ ܚܕ ܡܪܥܐ общий، ܚܕ эпидемия общий ܩܐ ܟܠ ܐܢܫ̈ܐ. ܡܫܝܚܐ ܒܥܐ ܐܗܐ ܡܢܕܝ ܡܟܠܝ ܠܗ. ܐܗܐ ܡܢܕܝ ܒܥܐ ܡܟܠܝ ܠܗ، ܩܕ продолжение ܕܥܓܙܬܐ ܘܡܡܪܥܬܐ ܕܚܕ ܕܗܘ ܐܚܪܢܐ، ܠܐ ܡܨܐ ܒܪܝܐ ܠܗ ܗܝ ܕܘܙܘܬܐ ܩܕ ܒܝܠܘܟ ܒܝܠܗ ܒܥܝܐ ܗܘܐ ܗܘܝܐ ܗܘܐ ܐܝܟ ܕܫܡܢ. ܐܢܐ ܒܚܫܒܢ ܕܘܢܝܐ ܘܠܘܓܝܟܐ ܕܕܘܢܝܐ ܐܕܝܘܡ ܝܘܡܐ، ܪܒܐ ܐܬܪ̈ܘܬܐ ܒܬܝܒܐ ܝܢܐ ܗܡܙܘܡܐ ܝܢܐ، ܪܒܐ ܦܘܠܝܛܝܩܝ̈ܐ ܩܕ ܒܬܝܒܐ ܝܢܐ ܗܡܙܘܡܐ ܝܢܐ ܥܠ ܕܐܢܝ ܡܢܕܝܢ̈ܐ، ܐܗܐ ܚܝܠܐ، ܐܗܐ ܡܢܕܝ ܒܘܫ ܡܙܝܘܕܐ ܝܢܐ. ܡܢ ܕܗܝ ܒܗܡܙܘܡܐ ܝܢܐ ܥܠ ܫܠܡܐ، ܥܠ ܕܝܠܘܓ ܗܡܙܘܡܐ ܝܢܐ، ܡܢ ܕܗܝ ܒܐܚܪܢܐ ܒܡܠܝܘܢ̈ܐ ܡܠܝܘܢ̈ܐ ܕܘܠܪ̈ܐ ܢܠܘܓܐ ܒܫܩܠܐ ܝܢܐ ܩܕ система ܕоружие ܚܝܠܢܝ ܠܗ، military ܚܝܠܢܝ ܠܗ ܐܬܪܐ ܕܝܗ. ܥܒܕܝ ܒܘܡܒܐ ܒܘܫ ܚܝܠܢܐ، ܒܘܫ ܡܙܕܝܢܐ، ܒܘܫ ܩܛܠܢܐ، ܒܘܫ ܦܪܦܣܢܐ. ܚܕ contrast ܪܒܐ ܓܘܪܐ ܝܠܗ. ܐܝܟ ܥܕܬܐ ܗܡܙܡܐ ܒܘܬ ܚܘܒܐ، ܗܡܙܡܐ ܒܘܬ ܫܠܡܐ، ܐܝܢܐ ܩܫܐ ܩܐ ܐܢܫ̈ܐ ܡܙܕܥ ܩܕ ܐܢ ܦܠܝܛ ܠܘܟܘܢ ܡܐܟܐ، ܥܒܝܪܘܟܘܢ ܓܘ ܚܕ ܥܘܡܪܐ ܐܚܪܢܐ، ܥܒܝܪܘܟܘܢ ܓܘ ܚܕܐ ܥܕܬܐ ܐܚܪܬܐ، ܐܚܬܘܢ ܒܬ ܐܙܠܝܬܘܢ ܓܘ ܓܗܢܐ. ܡܝܬܝܬܘܢ، ܒܝܩܕܝܬܘܢ. ܛܘܫܐ ܚܕ contrast ܪܒܐ ܚܝܠܢܐ ܝܠܗ. ܘܐܚܢܢ ܠܐ ܡܨܚ ܒܚܕ ܡܐܢܐ، ܒܚܕ instrument، ܟܠ ܫܘܠܢ̈ܐ ܕܚܝܘܬܢ ܠܒܠܚ ܠܗ ܠܩܕܡܐ. ܗܝܡܢܘܬܐ ܝܠܗ ܚܕ ܡܢ ܡܐܢ̈ܐ ܕܩܕ ܐܢܐ ܚܝܘܬܝ ܒܝܗ ܒܥܝܢ ܙܪܙܢܗ، ܒܥܝܢ ܡܬܢܗ ܠܐܘܪܚܐ ܕܘܙ. ܐܝܢܐ ܐܢܐ ܓܪܓ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܐܕܝܘܡ ܝܘܡܐ ܓܘ ܕܐܗܐ modern society ܕܐܟܝ ܬܢܝ ܓܘ ܕܐܗܐ общество ܬܚܡܢܗ ܒܪܒܐ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܒܢܘܢܝ ܘܒܢܬܝ، ܕܐܟܝ ܐܚܘܢܘ̈ܬܝ ܘܚܬܘ̈ܬܝ، ܡܢܝ ܝܢܐ؟ ܐܚܬܘܢ ܝܬܘܢ؟ ܡܫܘܚ ܕܝܘܟܘܢ ܠܝܬ ܠܝ ܐܚܘܢܘ̈ܬܐ ܚܬܘ̈ܬܐ ܐܚܪ̈ܢܐ؟ ܐܢ ܐܝܬ ܩܕ ܐܕܝܘܡ ܝܘܡܐ ܠܐ ܝܢܐ ܠܐܟܐ، ܐܢ ܐܝܬ ܩܕ ܐܕܝܘܡ ܝܘܡܐ ܦܘܠܚܢܐ ܝܢܐ، ܐܢ ܐܝܬ ܩܕ ܐܕܝܘܡ ܝܘܡܐ ܠܐ ܝܢܐ ܗܡܘܢܐ، ܐܢ ܐܝܬ ܩܕ ܐܕܝܘܡ ܝܘܡܐ ܝܢܐ ܓܘ ܪܒܐ ܥܣܩܘܬ̈ܐ، ܓܘ ܪܒܐ ܬܚܡܢܝܬ̈ܐ ܦܪ̈ܝܫܐ ܡܢܝ، ܡܢܝ ܝܢܐ ܩܬܝ؟ ܐܢ ܐܢܐ ܬܢܢ ܐܢܝ ܡܢܝ ܝܢܐ؟ ܡܫܝܚܐ ܐܡܝܪܗ ܩܐ ܬܠܡܝ̈ܕܗ: ܡܘܕܝ ܒܘܬ ܕܝܝ ܒܚܫܒܐ ܝܬܘܢ؟ ܡܢܝ ܝܘܢ ܐܢܐ؟ ܫܘܪܐ ܠܗܘܢ ܬܢܘܝܐ ܩܕ ܐܢܬ ܚܕ ܐܢܫܐ ܡܝܬܐ ܝܘܬ. ܡܘܫܐ، ܢܒܝ̈ܐ، ܐܠܝܐ، ܐܢܫ̈ܐ ܩܕ ܝܢܐ ܡܝܬܐ ܚܝܫܐ. ܝܥܢܝ ܬܚܡܢܬܐ ܕܡܫܝܚܐ، ܣܛܪܘܟܬܘܪܐ ܕܬܚܡܢܬܐ ܕܡܫܝܚܐ ܒܚܙܝܐ ܝܗܘܐ ܐܝܟ ܚܕ ܡܢܕܝ ܡܝܬܐ. ܝܢ ܐܝܟ ܚܕ ܡܢܕܝ ܩܕ повторение، ܐܢܬ ܝܘܬ повторение. ܐܢܬ ܝܘܬ ܦܚܡܐ ܕܐܢܝ ܢܒܝ̈ܐ ܕܩܕ ܩܡܬܐ ܝܢܐ. ܐܠܗ ܒܬ ܡܝܬ، ܐܕܝܘܡ ܚܕܐ ܚܒܪ̈ܢܐ ܕܝܘܟ ܚܕܐ، ܗܪ ܐܝܟ ܕܝܗ ܝܢܐ، ܐܢܝ ܡܝܬ ܠܗ ܚܫ ܠܗ، ܐܕܝܐ ܒܬ ܡܝܬܬ ܒܬ ܐܙܠܬ، so ܦܪܩ ܠܗ. ܐܝܢܐ ܕܐܡܪ ܐܚܬܘܢ ܡܘܕܝ ܬܚܡܘܢܐ ܝܬܘܢ، ܐܚܬܘܢ ܐܢܫ̈ܐ ܗܕܟܐ ܒܐܡܪܐ ܝܢܐ، ܐܚܬܘܢ ܩܕ ܝܬܘܢ ܬܠܡܝ̈ܕܝ، ܩܕ ܝܬܘܢ ܥܡܝ ܒܐܟܠܐ ܒܫܬܝܐ، ܒܝܬܒܐ ܒܐܙܠܐ ܒܐܬܝܐ، ܐܚܬܘܢ ܡܘ ܒܐܡܪܐ ܝܬܘܢ ܡܢܝ ܝܘܢ؟ ܗܝ ܥܕܢܐ ܦܛܪܘܣ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܢܬ ܝܘܬ ܚܕ ܡܢܕܝ ܚܝܐ، ܝܘܬ ܚܕ ܐܝܕܝܘܠܘܓܝܐ ܚܕܬܐ، ܝܘܬ ܚܕ ܬܚܡܢܬܐ ܚܕܬܐ، ܝܘܬ ܚܕ ܬܚܡܢܬܐ ܕܩܕ ܐܕܝܘܡ ܝܘܡܐ ܐܢ ܥܠܗ ܒܢܚ، ܡܨܝܐ ܝܗܒܐ результат ܓܘ ܕܘܢܝܐ. ܐܝܢܐ к сожалению، ܕܐܟܝ ܕܐܡܝܪܝ، ܦܘܠܝܛܝܩܐ ܐܕܝܘܡ ܝܘܡܐ ܕܐܟܝ ܕܝܠܗ ܥܒܕܐ ܥܒܕܘܬܐ، ܝ рабство، рабство ܥܒܕܐ ܝܠܗ ܩܐ ܙܘܙ̈ܐ ܘܩܐ ܚܝܠܐ، ܗܘ ܡܢܕܝ ܕܐܕܝܘܡ ܦܘܠܝܛܝܩܐ ܕܚܕ ܐܬܪܐ ܠܐ ܒܘܠܐ ܠܗ ܠܩܕܡܐ، ܐܝܢܐ ܬܪܝ factor ܪܒܐ ܚܝܠܢ̈ܐ ܕܩܕ ܓܘ ܟܠ ܕܘܢܝܐ ܐܝܬܢ. ܟܡܐ ܙܘܙ̈ܐ ܐܝܬܠܝ، ܟܡܐ military ܚܝܠܐ ܐܝܬܠܝ. ܗܝ ܥܕܢܐ ܐܢܐ ܒܬ ܗܡܙܡܢ ܡܢܘܟ ܝܢ ܠܐ ܗܡܙܡܢ، ܒܬ ܦܠܫܢ ܝܢ ܠܐ ܦܠܫܢ. ܐܢ ܚܝܠܐ ܐܝܬܠܝ، ܒܚܝܠܐ ܒܬ ܐܬܢ ܩܕܡܝܐ. ܐܢ ܚܝܠܐ ܠܝܬܠܝ، ܒܠܫܢܐ ܒܬ ܐܬܢ ܩܕܡܝܐ. ܠܫܢܐ ܠܝܬܠܝ، ܚܝܠܐ ܠܝܬܠܝ، ܒܙܘܙ̈ܐ ܒܬ ܐܬܢ ܩܕܡܝܐ. ܐܗܐ ܝܠܗ relation ܩܕ ܣܓܠܝܢܝ ܒܝܠ ܐܬܪ̈ܘܬܐ ܐܝܬܢ. ܩܐ ܒܘܬ ܕܐܗܐ ܕܓܪܘܒܐ ܝܢܐ ܚܕ ܡܢ ܕܗܘ ܐܚܪܢܐ ܒܘܫ ܚܝܠܢܐ ܗܘܝ، ܩܕ ܡܢܦܠܝ ܚܕ ܩܐ ܕܗܘ ܐܚܪܢܐ، ܦܐܫ ܗܘ ܚܝܠܢܐ ܩܪܡ، ܗܘ ܚܝܠܢܐ ܗܘܐ ܫܘܠܛܢܐ ܥܠ ܕܘܢܝܐ. ܘܥܕܬܐ ܗܝܡܢܘܬܐ ܕܣܓܠܝܢܝ ܦܝܠܐ ܝܢܐ ܓܘ ܕܐܗܐ ܠܝܢܐ ܕܕܘܢܝܐ. ܩܐ ܒܘܬ ܕܐܗܐ ܡܫܝܚܐ ܐܡܝܪܗ ܗܘܝܡܘܢ ܗܫܝܪ، ܓܘ ܕܘܢܝܐ ܝܬܘܢ، ܐܝܢܐ ܡܢ ܕܘܢܝܐ ܠܐ ܝܬܘܢ. ܪܒܐ ܦܪܝܫܐ ܝܠܗ. ܓܘ ܕܐܗܐ ܥܡܐ ܝܬܘܢ، ܓܘ ܕܐܗܐ ܦܘܠܝܛܝܩܐ ܝܬܘܢ، ܓܘ ܕܐܗܐ ܚܝܘܬܐ ܝܬܘܢ، ܓܘ ܕܐܗܐ mentalité ܝܬܘܢ، ܓܘ ܕܐܢܝ ܡܕܪ̈ܫܝܬܐ، ܫܩܘܠܐ ܝܬܘܢ، ܐܝܢܐ ܗܘܝܡܘܢ ܗܫܝܪ ܩܕ ܠܐ ܝܬܘܢ ܡܢܗ. ܠܐ ܓܪܓ ܐܙܠܝܬܘܢ ܣܒܒ ܐܡܐ ܓܢܝܗܝ ܗܕܟܐ ܬܚܡܘܢܐ ܝܢܐ، ܐܢ ܕܐ ܗܕܟܐ ܒܬ ܬܚܡܢܢ. ܐܡܐ ܐܬܪ̈ܘܬܐ، ܐܢܫ̈ܐ ܗܘܢܢ̈ܐ، ܩܪܝܐ، ܐܕܒܘܩܬ̈ܐ، ܦܘܠܝܛܝܩܐ، ܡܝܢܝܣܬܪ̈ܐ، ܦܪܙܝܕܢܬ̈ܐ، ܗܕܟܐ ܬܚܡܘܢܐ ܝܢܐ، значит ܕܘܙ ܝܠܗ ܐܚܪܢܐ. ܐܢܐ ܡܢܝ ܝܘܢ ܩܕ ܩܐ ܕܐܢܝ ܟܪܝܬܝܩ ܥܒܕܢ؟ ܟܘܢ ܐܢܫܐ. ܐܝܢܐ ܓܪܓ ܗܘܚ ܗܫܝܪ ܘܦܬܚܚ ܥܝܢܢ ܚܙܚ ܐܗܐ system ܕܩܕ ܒܪܝܐ ܝܠܗ ܐܕܝܘܡ ܝܘܡܐ ܓܘ ܥܕܬܐ، ܓܘ ܗܝܡܢܘܬܐ. ܐܗܐ system ܕܩܕ ܒܪܝܐ ܝܠܗ ܐܕܝܘܡ ܝܘܡܐ ܒܝܠ ܐܢܫ̈ܐ، ܒܝܠ ܐܚܘܢܘ̈ܬܐ ܚܬܘ̈ܬܐ، ܒܪܝܐ ܝܠܗ ܒܝܠ ܐܬܪ̈ܘܬܐ، ܓܘ ܦܘܠܝܛܝܩܐ، ܓܘ ܕܝܦܠܘܡܣܝܐ. ܝܗܒܐ ܝܠܗ ܚܕ résultat ܨܦܝܝ ܝܢ ܠܐ ܝܠܗ ܝܗܒܐ؟ ܝܗܒܐ ܝܠܗ ܚܕ ܡܢܕܝ ܛܒܐ ܩܐ ܕܝܝ ܝܢ ܠܐ ܝܠܗ ܝܗܒܐ؟ ܡܥܒܘܕܐ ܝܠܗ ܩܕ ܐܢܐ ܕܘܢܝܐ ܡܚܒܢܗ ܝܢ ܠܐ ܝܠܗ ܡܥܒܘܕܐ؟ ܡܥܒܘܕܐ ܝܠܗ ܩܕ ܐܢܐ ܗܘܢ ܐܢܫܐ ܕܫܠܡܐ ܝܢ ܠܐ ܝܠܗ ܡܥܒܘܕܐ؟ ܐܢ ܠܐ ܝܠܗ ܡܥܒܘܕܐ، ܠܐ ܝܢܐ ܕܘܟܐ ܕܩܕ ܐܚܢܢ ܦܝܫܚ ܓܘܗ. ܠܐ ܝܢܐ ܕܘܟܐ ܕܩܕ ܐܚܢܢ ܗܘܚ ܗܕܡ̈ܐ ܓܘܗ. ܠܐ ܝܢܐ ܕܘܟܐ ܕܩܕ ܐܚܢܢ ܗܘܚ ܕܐܟܝ ܬܢܝ، ܝܗܒܢ̈ܐ ܕܚܝܠܐ ܩܬܗ. ܐܝܢܐ ܐܢ ܦܪܨܘܦܐ ܕܩܕ ܐܚܢܢ ܒܬ ܐܡܪܚ ܕܐܟܝ ܡܫܝܚܐ ܐܡܝܪܗ ܦܚܠܘܢ، ܣܒܒ ܠܐ ܝܢܐ ܦܪܡܘܝܐ ܡܘ ܒܥܒܕܐ ܝܢܐ، ܐܝܢܐ ܟܠ ܡܝܣܝ ܕܝܢ، ܟܠ ܫܘܠܐ ܕܝܢ، ܟܠ ܦܘܠܚܢܐ ܕܝܢ، ܟܠ ܚܝܠܐ ܕܝܢ ܒܬ ܗܘܐ ܩܕ ܡܚܙܝܚ ܗܝ ܦܬܐ ܐܚܪܬܐ ܕܚܕ ܚܝܘܬܐ ܕܫܠܡܐ. ܩܕ ܡܫܝܚܐ ܥܕܢܐ ܩܬܘ ܒܐܡܪܐ ܝܢܐ ܐܢ ܚܕ ܡܚܐ ܠܗ ܠܕܐܗܐ ܦܬܘܟ، ܡܦܬ ܠܗ ܦܬܘܟ ܐܚܪܬܐ. ܐܢ ܚܕ ܡܢܝܗܝ ܓܘ ܚܕ общество، ܐܢ ܚܕ общество، ܚܕ менталитет ܝܠܗ ܚܕ агрессивный менталитет. ܡܚܐ ܠܗ ܥܠ ܦܬܘܟ، агрессия ܐܝܬܢ ܓܘܗ، диалог ܠܝܬܢ ܓܘܗ، ܦܪܡܝܬܐ ܠܝܬܢ ܓܘܗ، ܗܡܙܡܬܐ ܠܝܬܢ ܓܘܗ، ܚܝܠܐ ܐܝܬܢ ܓܘܗ، ܐܚܢܢ ܠܐ ܒܕܗܘ ܦܨܠܐ ܓܘܒܚ ܠܗܘܢ. ܣܒܒ ܠܐ ܦܪܩܐ، ܐܢܐ ܡܚܐ ܠܝ، ܐܢܬ ܡܚܐ ܠܗ، ܗܘ ܡܚܐ، ܗܪ ܡܚܝܬܐ ܡܚܝܬܐ ܒܬ ܗܘܝܐ. ܓܢܕܝ ܐܡܝܪܗ ܐܢ ܗܘܝܐ ܗܘܐ ܗܘ ܩܐ ܙܘ، ܗܘ ܩܐ ܙܘܒ ܙܙܘܒ، ܦܠܓܐ ܕܕܘܢܝܐ ܦܝܫܝ ܗܘܐ ܕܠܐ ܟܝܟܐ، ܦܠܓܐ ܕܕܘܢܝܐ ܕܐ ܦܝܫܝ ܗܘܐ ܕܠܐ ܥܝܢ̈ܐ، ܟܠ ܕܐܝ ܗܘܐ ܟܘܪܐ. ܕܘܢܝܐ ܗܕܟܐ ܝܠܗ، ܟܠ ܚܕ ܡܢܢ ܐܝܬ ܠܗ ܚܕ ܒܨܝܪܘܬܐ. ܐܝܢܐ ܩܨܬ ܝܠܗ ܩܕ ܐܗܐ ܦܬܐ ܐܚܪܬܐ ܡܚܙܝܬܐ ܝܠܗ ܦܬܐ ܕܩܕ ܐܢܐ ܓܪܓ ܗܘܢ ܐܝܟ ܚܕ ܡܫܝܚܝܐ، ܐܝܟ ܚܕ ܦܪܨܘܦܐ ܕܩܕ ܠܕܐܢܝ principe ܕܗܝܡܢܘܬܐ ܐܝܬ ܠܗ ܚܝܠܐ، ܓܪܓ ܗܘܢ ܚܕ drive، ܓܪܓ ܗܘܢ ܚܕ ܡܗܕܝܢܐ، ܚܕ ܝܗܘܕܝܐ، ܠܐ ܝܗܘܕܝܐ ܝܗܒܪܝܐ، ܗܐ، ܝܗܘܕܝܐ ܡܗܕܝܢܐ، guide، ܠܫܢܐ ܕܝܢ. ܝܗܘܕܝܐ، значит guide. ܗܘܢ ܚܕ guide ܩܬܘ، ܗܘܢ ܚܕ ܐܘܪܚܐ ܩܬܘ. ܐܗܐ ܝܠܗ ܗܘ ܡܢܕܝ ܕܩܕ ܡܫܝܚܐ ܥܠ ܟܪܘܙܘܬܐ ܕܝܗ ܩܐ ܕܝܢ ܡܦܪܡܘܝܐ. ܣܒܒ ܒܚܙܝܐ ܝܬܘܢ ܚܕ ܡܢܕܝ ܐܚܪܢܐ ܕܒܬ ܐܡܪܢ ܘܦܪܩܢܗ، ܐܕܝܘܡ ܝܘܡܐ ܗܝܡܢܘܬܐ ܕܝܢ، ܟܠ ܡܢܕܝ ܕܩܕ ܐܚܢܢ beliefs، ܐܗܐ group، ܟܠ ܐܢܝ ܡܢܕܝܢ̈ܐ ܕܩܕ ܐܚܢܢ ܥܠܝܗܝ ܗܡܘܢܐ ܝܘܚ. ܡܢ ܟܠ ܚܕ ܓܒܐ، ܫܩܘܠܘܢ ܡܢ ܬܘܕܝܬܐ، ܫܩܘܠܘܢ ܡܢ ܟܠ ܚܕ ܗܝܡܢܘܬܐ ܕܩܕ ܐܝܬܠܢ. ܣܗܡܐ ܙܘܕܐ ܕܝܗ، ܣܗܡܐ ܙܘܕܐ ܕܗܝܡܢܘܬܐ ܕܝܢ، ܝܢܐ ܣܟܠܘܬܐ ܘܚܠܛܐ ܕܐܢܫ̈ܐ ܕܩܕ ܝܢܐ ܥܒܝܪܐ ܩܕ ܐܚܢܢ ܥܠܝܗܝ ܟܠܝܚ ܘܒܢܝܚ ܥܠܝܗܝ. ܚܝܠܐ ܕܫܚܠܦܬܐ ܕܐܢܝ ܝܠܗ ܗܘ ܡܢܕܝ ܕܩܕ ܡܫܝܚܐ ܡܠܘܦܐ ܝܠܗ. ܡܨܢ ܫܚܠܦܢ ܐܢܝ ܗܝܡܢܘܬ̈ܐ ܩܕ ܝܢܐ résultat ܕܣܟܠܘܬ̈ܐ ܘܒܨܝܪܘܬ̈ܐ ܘܠܐ ܦܪܡܝܬ̈ܐ ܕܪܒܐ ܕܪ̈ܐ ܡܢ ܩܕܡ ܕܝܝ ܩܕ ܥܠܡܐ ܡܘܬܒܐ ܠܗ ܥܠ ܕܗܘ ܣܬܪܘܟܬܘܪܐ. ܐܙܠܢ ܠܚܕ ܟܐܦܐ، ܚܕ ܦܘܢܕܐ ܬܦܢ، ܣܒܒ ܐܗܐ ܟܐܦܐ ܣܒܝ ܟܐ ܐܡܪ ܗܘܐ ܩܕ ܡܢ ܫܡܝܐ ܢܦܠ ܚܕ ܡܠܐܟܐ ܥܠܗ ܨܠܝܒܐ ܪܫܡ ܠܗ. ܐܙܠܢ ܢܫܩܢ ܠܗ. ܝܗܒܢ ܙܘܙ̈ܐ، ܦܪܚܢ ܡܢ ܕܐܗܐ ܐܬܪܐ ܠܚܕ ܐܬܪܐ ܐܚܪܬܐ، ܩܕ ܡܪܬܝ ܡܪܝܡ ܚܙܢ ܠܗ ܓܘ ܚܕ ܛܘܪܐ، ܩܕ ܝܠܗ ܓܘ ܕܗܘ ܛܘܪܐ ܗܘܐ ܠܗ ܚܕ ܗܡܙܡܢ ܩܐ ܚܕ ܐܢܫܐ ܐܡܝܪܬܐ. ܗܝܡܢܘܬܐ ܕܩܕ ܠܐ ܗܘܝܐ contact ܡܢ ܚܝܘܬܐ ܕܐܕܝܘܡ ܕܝܝ، ܓܘ ܐܬܪܐ ܕܝܝ، ܓܘ ܙܒܢܐ ܕܝܝ، ܓܘ ܥܕܢܐ ܕܝܝ، ܥܡ ܒܢܘܢ̈ܐ ܕܝܝ، ܓܘ ܕܐܗܐ situation ܕܩܕ ܐܢܐ ܐܕܝܘܡ ܒܚܝܐ ܝܘܢ، ܐܝ ܗܝܡܢܘܬܐ ܝܠܗ، ܕܐܟܝ ܬܢܝ، ܐܣܝܪܬܐ ܥܠ ܥܬܝܩܘܬܐ ܕܩܕ ܓܢܗ ܕܠܐ ܦܪܡܝܬܐ ܥܒܝܕܐ ܝܢܐ ܐܢܝ ܫܘܠܢ̈ܐ. ܠܐ ܝܘܠܦܢܐ ܥܒܝܕܐ ܝܢܐ. ܩܐ ܒܘܬ ܕܐܗܐ ܟܡܐ ܕܝܘܠܦܢܐ ܒܙܝܕܐ ܝܠܗ، ܪܒܐ ܡܢ ܐܠܗ̈ܐ، ܪܒܐ ܡܢ beliefs ܕܝܢ، ܪܒܐ ܡܢ ܗܝܡܢܘܬ̈ܐ ܕܝܢ ܒܡܝܬܐ ܝܢܐ. ܣܒܒ ܡܚܙܘܝܐ ܝܢܐ ܩܕ ܡܘܕܝ ܝܠܗ. ܥܠ ܕܐܗܐ ܐܘܪܚܐ ܐܢ ܐܚܢܢ ܠܐ ܫܩܠܚ ܦܣܘܥܝܬ̈ܐ ܕܝܢ، ܐܗܐ mentalité ܕܐܘܩܐ ܙܐ ܐܘܩܐ، ܙܘܦ ܙܐ ܙܘܦ، ܓܘܢ ܗܪ ܒܬ ܓܪܘܣܐ. ܘܕܐܟܝ ܕܐܡܝܪܝ ܒܫܘܪܝܐ ܕܟܪܘܙܘܬܐ، ܡܣܡܘܢ ܪܒܐ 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 ܒܠܐ، ܪܒܐ ܒܠܐ. ܝܥܢܝ ܟܡܐ ܕܡܨܝܬܘܢ ܡܣܡܘܢ ܒܠܐ ܥܠ ܝܠ̈ܐ ܙܥܘܪ̈ܐ ܙܥܘܪ̈ܐ، ܩܕ ܝܢܐ ܡܢ ܙܥܘܪܘܬܝܗܝ ܗܠ 7، 8 ܫܢ̈ܐ ܓܪܘܘܣܐ، ܕܐܟܝ ܐܗܐ ܙܪܥܐ ܕܚܘܒܐ ܓܘܝܗܝ ܗܘܐ. ܐܢ ܠܐ ܗܘܐ ܐܗܐ ܙܪܥܐ ܕܚܘܒܐ، ܚܪܬܐ ܪܒܐ ܪܒܐ ܟܬܘܢ ܫܘܠܐ ܝܠܗ ܫܚܠܦܬܐ ܕܝܗܝ، ܠܐ ܝܠܗ ܩܕ невозможно، возможно، ܐܝܢܐ ܪܒܐ ܪܒܐ ܒܘܫ effort ܐܝܬܠܗ، ܪܒܐ ܒܘܫ ܟܬܘܢ ܝܠܗ، ܪܒܐ ܒܘܫ ܗܢܐ ܐܝܬܠܗ. ܘܠܐ ܡܙܕܝܚ، ܐܢܐ even постоянно ܩܐ ܚܕ ܐܝܢܬܓܪܨܝܐ ܕنации ܘܐܝܢܬܓܪܨܝܐ ܕܬܘܕܝܬ̈ܐ ܚܕ ܓܘ ܕܗܘ ܐܚܪܢܐ، ܣܒܒ ܐܕܝܘܡ ܝܘܡܐ ܕܠܐ ܕܝܗܝ ܠܝܬܢ ܐܘܪܚܐ ܕܚܝܘܬܐ ܨܦܝܬܐ ܘܨܦܝܝ. ܘܐܗܐ ܡܢܕܝ ܗܘܐ ܚܕ ܡܢ ܫܪܪܐ ܕܗܝܡܢܘܬܐ ܕܝܢ ܩܕ ܡܨܚ ܥܒܕܚ ܠܗ ܘܡܨܚ ܚܝܚ ܒܝܗ ܓܘ ܥܕܢܐ ܕܨܘܡܐ. ܦܠܛܚ ܠܗ ܡܢ ܬܚܡܢܬܢ، ܐܘܩܐ ܙܐ ܐܘܩܐ، ܙܘܦ ܙܐ ܙܘܦ، ܘܐܚܟܝ ܒܚܘܒܐ، ܒܠܫܢܐ، ܒܡܕܥܐ، ܒܝܘܠܦܢܐ، ܘܕܐܟܝ ܬܢܝ، ܚܕ ܡܣܝܒܪܢܘܬܐ ܩܕ ܝܠܗ ܒܢܝܬܐ ܥܠ ܐܘܪ̈ܚܬܐ ܕܫܪܪܐ، ܥܠ ܐܘܪ̈ܚܬܐ ܕܟܐܢܘܬܐ، ܡܨܚ ܗܘܝ ܠܢ contact ܡܢ ܦܪ̈ܨܘܦܐ ܕܩܕ ܠܐ ܝܢܐ ܣܙܓܘܪܐ ܡܢܢ، ܝܢ ܝܢܐ ܐܚܢܢ ܒܚܫܒܚ ܩܕ ܝܢܐ ܕܫܡܢ̈ܐ. ܣܒܒ ܒܝܕܥܝܬܘܢ ܚܒܪܐ ܕܕܫܡܢ، ܚܒܪܐ ܕܕܫܡܢ ܓܘ ܟܬܒܐ ܩܕܝܫܐ ܠܝܬ. ܓܘ Новый Завет ܠܝܬ، ܓܘ Ветхий Завет ܐܝܬ. ܟܡܐ ܕܡܘܚܝ ܬܚܡܢ ܩܕ ܐܢܬ ܕܫܡܢܐ ܕܝܝ ܝܘܬ، ܐܗܐ concept ܕܕܫܡܢܝܘܬܐ ܒܘܫ ܓܪܘܘܣܐ ܝܠܗ ܓܘ ܦܣܝܟܘܠܘܓܝܐ ܕܝܝ. ܐܢ ܐܢܐ ܬܢܢ ܩܐ ܓܢܝ ܐܢܐ ܠܐ ܝܘܢ ܨܦܝܝ ܐܢܫܐ، ܐܢܐ ܚܪܒܐ ܐܢܫܐ ܝܘܢ، ܐܢܐ лентяй ܝܘܢ، ܐܢܐ безответственный ܝܘܢ، постоянно ܩܐ ܓܢܝ ܡܢܚܣܢ، ܗܘ ܡܢܕܝ، ܗܝ concept، ܗܘ ܡܢܕܝ ܓܘ ܦܓܪܐ ܕܝܝ، ܓܘ ܡܘܚܐ ܕܝܝ ܒܘܫ ܒܬ ܚܝܠܢ، ܠܐ ܦܪܩ. ܐܝܟ ܕܝܠܗ ܩܕ ܬܢܢ ܦܣܐ ܐܢܐ ܚܛܝܐ ܝܘܢ، ܚܛܝܐ ܝܘܢ، ܠܐ ܝܘܢ ܦܪܡܘܝܐ، ܐܠܗܐ ܦܚܠ ܠܝ، ܐܢܐ ܡܣܟܢܐ ܝܘܢ، ܐܢܐ ܠܐ ܦܘܪܡܝ ܠܝ، ܐܢܐ ܒܪܢܫܐ ܝܘܢ، ܐܢܐ ܙܒܘܢ ܝܘܢ، ܐܢܬ ܗܪ ܗܕܟܐ ܙܒܘܢ ܠܐ ܒܬ ܦܝܫܬ. ܗܪ ܒܬ ܦܝܫܬ، ܠܐ ܓܪܘܣܬ. ܠܙܡ ܚܕ self confidence ܐܢܫܐ ܗܘܝ ܠܗ ܩܐ ܓܢܗ. ܐܚܢܢ ܝܘܚ ܨܦܝܝ. ܐܚܢܢ ܫܘܠܢ̈ܐ ܨܦܝܝ ܥܒܕܚ. ܐܚܢܢ ܚܝܘܬܐ ܨܦܝܝ ܒܥܝܚ ܗܘܝ ܠܢ. ܐܚܢܢ ܒܥܝܚ ܐܙܠܚ ܠܩܕܡܐ. ܐܚܢܢ ܡܨܚ ܐܙܠܚ ܠܩܕܡܐ. ܐܚܢܢ ܡܨܚ ܡܚܒܚ ܚܕ ܩܐ ܕܗܘ ܐܚܪܢܐ. ܐܚܢܢ ܡܨܚ ܗܘܚ ܩܕܝܫ̈ܐ. ܩܕܝܫ̈ܐ ܐܚܢܢ ܩܢܢ̈ܐ ܚܘ ܠܝܬ ܗܘܐ ܠܗ ܩܕܝܫ̈ܐ. ܡܢ ܫܡܝܐ ܚܘ ܠܐ ܝܢܐ ܢܦܝܠܐ ܩܕܝܫ̈ܐ. ܠܐ ܡܢ ܕܐܗܐ ܐܪܥܐ ܝܢܐ ܗܘܝܐ ܩܕܝܫ̈ܐ ܕܐܚܢܢ. ܩܡܘ ܐܢܝ ܡܨܝ ܐܢܐ ܠܐ ܡܨܢ؟ ܐܢܝ ܡܨܝ ܐܚܬܘܢ ܠܐ ܡܨܝܬܘܢ؟ ܟܠ ܡܢܕܝ ܓܪܓ ܡܘܚܐ ܡܬܢ ܩܡ ܥܝܢܝ ܘܐܡܪܢ ܩܐ ܓܢܝ ܩܕ ܐܢܐ ܨܦܝܝ ܝܘܢ، ܚܕܝܐ ܝܘܢ ܘܚܕܘܬܝ ܒܬ ܦܪܣܢ ܠܗ ܒܝܠ ܐܢܫ̈ܐ. ܟܠ ܩܕܡܬܐ، ܝܘܡܐ 10 ܓܗ̈ܐ ܡܢܕܝ ܠܙܡ ܐܡܪܢ ܠܗ. ܗܠ ܐܡܪܢ ܐܘܐ ܕܫܡܢܝ ܝܠܗ، ܐܘܐ ܡܢܝ ܦܪܝܫܐ ܝܠܗ، ܐܘܐ ܥܘܡܪܐ ܗܪܝܛܝܩܝ ܝܠܗ، ܐܝܐ ܢܨܝܐ ܠܐ ܝܠܗ ܨܦܝܝ، ܐܘܐ ܡܫܠܡܢܐ ܝܠܗ، ܐܘܐ ܐܬܐܝܣܬ ܝܠܗ، ܐܘܐ ܠܐ ܡܛܐ ܡܘܕܝ ܝܠܗ. ܘܐܗܐ ܕܫܡܢܝܘܬܐ، ܣܢܝܘܬܐ постоянно ܓܘܝ ܒܬ ܓܪܘܣܐ ܘܒܬ ܓܪܘܣܐ ܗܠ ܝܘܡܐ ܕܩܕ ܩܛܠܐ ܠܝ. ܠܐ، ܐܗܐ ܫܘܠܐ ܠܐ ܥܒܕܚ ܠܗ. ܘܨܘܡܐ ܕܒܩܚ ܡܢ ܕܐܢܝ ܡܢܕܝܢ̈ܐ ܘܫܘܒܚܐ ܠܐܠܗܐ ܐܡܝܢܐ. ܐܗܐ ܪܙܐ ܩܕܝܫܐ ܒܬ ܡܩܪܒܚ ܠܗ ܥܠ ܢܝܬܐ ܕܝܫܐ ܘܢܕܝܐ، ܐܠܗܐ ܡܢܚ ܠܗܘܢ، ܐܠܗܐ ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܘܝܗܒܠ ܠܘܟܘܢ ܚܘܠܡܢܐ ܚܕܘܬܐ. ܐܢܐ ܟܡܐ ܓܗ̈ܐ ܩܐ ܕܝܘܟܘܢ ܐܡܝܪܢ، ܡܢܕܪܫ ܒܕ ܐܡܪܢ، ܡܘܫ ܒܝܬ ܐܘ ܩܫܐ ܒܘܫ ܚܕܝܐ ܝܘܢ ܥܠ ܦܬܐ ܕܐܪܥܐ. Правда. ܣܒܒ ܐܝܟ ܕܝܘܟܘܢ ܐܢܫ̈ܐ ܪܒܐ воспитанный، ܪܒܐ ܨܦܝܝ، ܪܒܐ ܡܪܚܡܢ̈ܐ ܝܬܘܢ ܚܕܪ̈ܘܢܐ ܕܝܝ. ܐܦܢ ܩܕ ܓܢܘܟܘܢ ܒܠܟܐ ܠܐ ܝܕܥܝܬܘܢ ܪܒܐ ܡܢܕܝܢ̈ܐ، ܐܝܢܐ ܪܒܐ ܡܢ поведение ܕܝܘܟܘܢ، ܡܢ ܫܘܠܢ̈ܐ ܕܩܕ ܥܒܕܝܬܘܢ، ܐܢܐ ܒܚܙܝܐ ܝܘܢ ܡܢ ܪܚܩܐ، ܠܐ ܝܠܗ ܩܕ ܡܢ ܟܠ ܣܙܓܘܪܢ، ܐܝܢܐ ܪܒܐ ܡܢܘܟܘܢ ܠܒܘܟܘܢ ܪܒܐ ܨܦܝܐ، ܒܪܝܟܐ، ܨܦܝܝ ܝܠܗ، ܘܩܕ ܥܕܬܐ ܒܪܚܫܐ ܝܠܗ ܠܩܕܡܐ. ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ поддержка ܕܩܕ ܥܒܕܘܬܘܢ ܩܐ ܥܕܬܐ، ܘодновременно ܐܗܐ ܒܐܬܝܐ ܝܠܗ ܩܐ ܒܢܘܢ̈ܐ ܒܢܬ̈ܐ ܕܝܘܟܘܢ، ܘܟܠܢ ܡܘܝܕܐ ܠܗ ܐܝܕܐ ܐܝܕܐ ܒܕܒܩܚ، ܐܚܬܘܢ ܩܬܝ ܡܠܦܝܬܘܢ، ܐܢܐ ܩܬܘܟܘܢ ܡܠܦܢ، ܟܠܢ ܡܚܕܕܐ ܩܐ ܒܢܘܢ̈ܢ ܒܢܬ̈ܢ ܒܬ ܡܠܦܚ ܩܕ ܚܕܐ ܥܕܬܐ ܚܕܝܬܐ، ܚܕܐ ܥܕܬܐ ܦܬܝܚܬܐ، ܚܕ ܡܛܥܐ ܦܬܝܚܐ ܩܐ ܓܢܢ ܘܩܐ ܐܚܪ̈ܢܐ ܐܙܠ ܠܩܕܡܐ. ܘܫܘܒܚܐ ܠܐܠܗܐ، ܐܡܝܢ. ܟܡܐ ܫܦܝܪ ܟܠܢ ܗܝܡܢܘܬܐ ܒܣܒܪܐ ܛܠܒܚ ܘܐܡܪܚ: ܡܪܢ ܡܪܚܡ ܥܠܢ. ܡܪܢ ܪܚܡ ܥܠܢ. ܒܒܐ ܕܪ̈ܚܡܐ ܘܐܠܗܐ ܕܟܠ ܨܠܘܝܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܦܪܘܩܢ ܘܝܣܘܦܬܢܢ ܘܡܕܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܫܝܢܐ، ܥܒܝܘܬܐ ܘܩܝܡܐ ܕܟܠ ܥܠܡܐ ܘܟܠ ܥܕܬ̈ܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܐܬܪܢ ܘܥܠ ܟܠ ܐܬܪ̈ܘܬܐ ܘܥܠ ܐܢܝ ܕܒܗܝܡܢܘܬܐ ܟܐ ܚܝܝ ܓܘܝܗܝ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܡܘܙܓܐ ܕܗܘܐ ܘܦܪܝܘܬܐ ܕܫܢܬܐ ܘܕܟܠܐ ܕܛܥܘܢܝܬ̈ܐ ܕܟܠ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܚܘܠܡܢܐ ܕܒܒܘ̈ܬܢ ܩܕܝܫ̈ܐ ܘܥܠ ܟܠ ܒܢܝ̈ ܬܫܡܫܬܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܐܒܗ̈ܢ ܐܦܝܣܩܘܦ̈ܐ ܢܛܘܪ̈ܐ ܕܗܝܡܢܘܬܐ ܒܟܠ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܒܘܣܡܐ ܕܡܪ̈ܢܐ ܘܪܘܚܬܐ ܕܚܫܢ̈ܐ ܘܟܠ ܐܝܩܪܘܟܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܥܠ ܥܢܝܕ̈ܢ ܘܥܢܝܕ̈ܐ ܕܦܪܝܫ ܠܗܘܢ ܫܘܢܐ ܠܗܘܢ ܒܝܢܬܢ، ܥܠ ܣܒܪܐ ܕܩܝܡܬܐ، ܒܛܠܒܐ ܝܘܚ ܡܢܘܟ. ܡܪܢ ܪܚܡ ܥܠܢ. ܦܪܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܘܡܓܕ ܥܡܢ ܫܝܢܘܟ ܘܫܠܡܘܟ ܘܡܪܚܡ ܥܠܢ. ܓܢܬܢ ܒܚܕܕܐ ܣܦܚ ܠܗܘܢ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. ܒܝܘܡ ܡܪܝܐ ܐܠܗܐ ܚܝܠܬܢܐ ܦܪܦܘܠܐ ܝܘܚ ܡܢܘܟ ܒܒܥܝܐ ܬܡܡ ܠܡܢ ܛܝܒܘܬܘܟ ܘܡܫܦܥ ܒܐܝܕܢ ܡܘܗܒܬܘܟ. ܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܝ ܠܚܘܣܝܐ ܕܚܘܒܐ ܕܕܡܘܟ ܘܠܫܘܒܩܢܐ ܕܚܛܝ̈ܬܐ ܕܟܠܥܢܐ ܕܡܪܥܝܬܘܟ. ܓܘܒܝ ܠܘܟ ܛܝܒܘܬܘܟ ܒܪ̈ܚܡܘܟ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܣܒܪܐ ܣܒܪܝ ܒܡܪܝܐ ܘܦܓܪܐ ܕܡܫܝܚܐ ܕܝܡܐ ܕܝܡܢܐ، ܥܠ ܡܕܒܚ ܩܘܕܫܐ ܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ، ܘܡܠܐܟ̈ܐ ܡܩܘܚܚ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܥܒܝܕܚ ܠܡܣܟܢ̈ܐ ܣܒܝ ܘܦܓܪܐ ܕܡܫܝܚܐ ܕܝܡܐ ܕܝܡܢܐ، ܥܠ ܡܕܒܚ ܩܘܕܫܐ ܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ، ܘܡܠܐܟ̈ܐ ܡܩܘܚܚ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܣܠܚ ܫܠܡܐ. ܫܘܒܚܐ ܠܒܒܐ ܘܒܪܘܢܐ ܘܠܪܘܚܐ ܕܩܘܕܫܐ، ܥܠ ܡܕܒܚ ܩܘܕܫܐ ܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܝܡܐ ܕܐܠܗܐ. ܐܡܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢܘܟ ܐܒܘܢ ܥܠ ܡܕܒܚ ܩܘܕܫܐ، ܥܡ ܟܐܢ̈ܢ ܣܟܠܘܢ ܣܗܕ̈ܐ ܕܩܪܡ ܠܗܘܢ. ܒܨܘܡܐ ܘܨܠܘܬܐ ܘܦܪܩܬܐ ܕܓܢܐ، ܬܚܡܢܚ ܒܫܝܚܐ ܠܒܒܗ ܘܠܪܘܚܗ. ܗܡܘܢܐ ܝܘܚ ܒܚܕ ܐܠܗܐ، ܒܒܐ ܐܚܝܕ ܟܠ، ܒܪܝܢܐ ܕܟܠ ܡܢܕܝܢ̈ܐ، ܟܐ ܦܝܫܝ ܚܙܝܐ ܘܠܐ ܦܝܫܝ ܚܙܝܐ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܗ ܒܪ̈ܝܬܐ، ܗܘ ܕܗܘܐ ܠܗ ܡܢ ܒܒܐ ܩܡ ܟܠܗ ܥܠܡܐ، ܘܠܐ ܦܝܫܠܗ ܒܪܝܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܐ، ܒܐܝܕܗ ܦܝܫܠܗܘܢ ܬܘܩܢܩܐ ܥܠܡܐ، ܘܒܪܝܐ ܕܟܠ ܡܢܕܝ، ܗܘ ܕܒܘܬ ܕܝܢ ܒܢܝ̈ܢܫܐ، ܘܒܘܬ ܦܘܪܩܢܢ ܨܠܐ ܠܗ ܡܢ ܫܡܝܐ، ܘܫܩܝܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܘܗܘܐ ܠܗ ܒܪܢܫܐ، ܘܦܝܫܠܗ ܒܛܝܢܐ، ܘܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܘܓܪܫܠܗ ܚܫܐ، ܘܦܝܫܠܗ ܙܩܝܦܐ ܒܝܘܡܢ̈ܐ ܕܦܢܛܝܘܣ ܦܝܠܛܘܣ، ܘܡܝܬܠܗ ܘܦܝܫܠܗ ܩܒܝܪܐ، ܘܩܝܡ ܠܗ ܠܝܘܡܐ ܕܬܠܬܐ ܚܕܝ ܠܗ ܟܬܝܒܬܐ، ܘܣܩܠܗ ܠܫܡܝܐ، ܘܝܬܒܠܗ ܡܢ ܝܡܝܢܐ ܕܒܒܐ، ܘܡܢܕܪܫ ܒܕ ܐܬܐ ܠܕܝܢܐ ܠܡܝ̈ܬܐ ܘܚܝ̈ܐ، ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܦܠܛ ܡܢ ܒܒܐ، ܪܘܚܐ ܡܚܝܢܐ، ܘܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ، ܡܘܕܘܝܐ ܝܘܚ ܒܚܕܐ ܡܥܡܘܕܝܬܐ ܠܫܘܒܩܢܐ ܕܚܛܝ̈ܐ، ܘܒܩܝܡܬܐ ܕܦܓܪܐ، ܘܒܚܝ̈ܐ ܕܠܥܠܡ ܥܠܡܝܢ. ܨܠܚ ܫܠܡܐ ܥܡܢ. ܨܠܡܘܢ ܥܠ ܕܘܟܪܢܐ ܕܐܒܗ̈ܬܢ ܩܬܘܠܝܩ̈ܐ ܘܐܦܣܩܘܦ̈ܐ، ܘܕܟܠܗ ܩܫܝܫ̈ܐ ܘܡܫܡܫܢ̈ܐ، ܘܒܬܘܠ̈ܐ ܘܒܬܘܠܬ̈ܐ، ܘܕܟܠܗ ܐܢܝ ܕܡܝܬ ܠܗܘܢ ܘܦܠܝܛ ܠܗܘܢ ܡܢ ܐܗܐ ܥܠܡܐ ܒܗܝܡܢܘܬܐ ܕܫܪܪܐ، ܘܕܟܠܗ ܐܒܗ̈ܬܐ ܘܐܚܘܢܘ̈ܬܢ، ܘܕܟܠܗ ܒܢܘܢ̈ܢ ܘܒܢܬ̈ܢ، ܘܕܟܠܗ ܡܠܟ̈ܐ ܡܗܝܡܢ̈ܐ ܡܚܒܢ̈ܐ ܕܡܫܝܚܐ، ܘܕܟܠܗ ܢܒܝ̈ܐ ܘܫܠܝܚ̈ܐ، ܘܕܟܠܗ ܣܓܕ̈ܐ ܘܡܪ̈ܕܝܢܐ ܕܝܠܝܚܐ، ܘܕܟܠ ܕܘܟܐ ܕܐܠܗܢ، ܕܩܡ ܟܠܝ ܠܗܘܢ ܒܩܝܡܬܐ ܡܢ ܓܘ ܕܡܝ̈ܬܐ، ܝܗܒܝ ܠܢ ܥܡܗ ܣܒܪܐ ܕܛܒܐ ܘܣܗܡܐ ܘܝܪܬܘܬܐ ܕܚܝ̈ܐ ܒܡܠܟܘܬܐ ܕܫܡܝܐ. ܒܪܝܟ ܡܪܝ. ܡܣܩܚ ܠܘܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܫܠܡܐ ܥܡܘܟܘܢ. ܐܚܘܢܘ̈ܬܝ، ܗܒܠܘܢ ܫܠܡܐ ܚܕ ܠܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ ܐܕܝܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܠܐܠ ܗܘܝ ܗܘܢܘܟܘܢ. ܓܒܘܟ ܐܠܗܐ ܕܐܒܪܗܡ، ܕܐܝܣܚܩ، ܕܝܣܪܝܠ ܡܠܟܐ، ܡܫܒܚܐ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܬܩܪܐ. ܠܐܚܘܢܬܐ ܝܠܗ ܚܫܚܬܐ، ܫܠܡܐ ܥܡܢ. ܟܕ ܟܐ ܡܩܘܚܝ ܘܡܫܒܚܝ ܕܠܐ ܫܠܝܬܐ، ܩܪܝܚ ܠܘܟ ܐܝܢܐ ܒܐܡܪܐ: ܟܕ ܓܪܡ ܛܐ ܙܒܢܐ ܕܗܘ ܕܒܝܢܬܝ ܕܒܬ ܢܚܫ ܘܕܢܩܪܒ ܠܡܘܬܐ، ܒܗܘ ܠܠܝܐ ܕܡܫܠܡ ܗܘܐ ܙܘ ܠܚܡܐ ܒܐܝܕܗ ܩܕܝܫܬܐ. ܐܪܝܡ ܥܝܢܘ̈ܗܝ ܠܘܬܟ ܐܠܗܐ ܐܒܘܗ ܝܚܝܕ ܟܠ، ܗܘ ܕܝܠܗ ܚܘܪܝܟ ܘܟܣܐ ܝܗܒܠ ܬܠܡܝ̈ܕܗ ܟܕ ܐܡܪ: ܣܒܘ ܐܟܘܠ ܡܢܗ ܟܠܟܘܢ. ܗܢܐ ܗܘ ܦܓܪܝ ܕܐܠܦܝܟܘܢ ܡܬܟܣܐ ܠܫܘܒܩܢܐ ܕܚܛܝ̈ܐ. ܗܟ ܐܢܐ ܡܢ ܒܬܪ ܕܚܫܡ ܣܒܒ ܒܐܝܕܗ ܩܕܝܫܬܐ ܟܣܐ ܕܟܝܐ ܥܒܕܝ ܠܟ ܘܒܪܟ. ܝܗܒܠ ܬܠܡܝ̈ܕܘܟ ܟܕ ܐܡܪ ܣܒ ܫܬܐ ܘܡܢܝ ܟܠܟܘܢ ܐܢܐ ܥܒܕܢ. ܕܐܬܝ ܟܚܕܬܐ ܕܠܥܠܡ، ܪܙܐ ܕܗܝܡܢܘܬܐ، ܕܚܠܦܝܟܘܢ ܘܚܠܦ ܣܓܝܐ ܘܬܥܫܬ ܫܘܩܠܐ ܕܚܛܗ̈. ܟܠ ܐܡܐ ܕܥܒܕܝܬܘܢ ܗܠܝܢ ܠܘܕܢܘ ܡܗܕܝܬܘܢ. ܒܘܬ ܟܠ ܥܘܕܪܢܘܟ ܛܝܒܘܬܘܟ، ܡܣܩܚ ܠܘܟ ܬܫܒܘܚܬܐ ܘܐܝܩܪܐ ܬܘܕܝܬܐ ܘܣܓܕܬܐ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܒܣܡ ܡܪܢ ܘܐܠܗܢ ܪܝܚܐ ܕܬܡܘܬܢ ܘܕܣܪܝܘܬܢ ܒܪܝܚܢܝܐ ܕܒܣܝܡܘܬܐ ܕܚܘܒܘܟ. ܚܠܠ ܠܢ ܒܝܗ ܡܢ ܕܪ̈ܒܬܐ ܕܚܛܝܬܐ. ܪܥܝܐ ܛܒܐ ܕܚܕܪ ܘܒܗܪܢ ܩܡ ܡܫܟܚܬ ܠܢ ܟܕ ܬܠܝܩܐ ܝܘܚ ܗܘܐ ܒܝܥܝܐ ܘܕܝܪܬܢ. ܦܚܠ ܠܗܘܢ ܚܘܒܢ ܘܚܛܢ، ܒܝܕܥܝܐ ܝܘܚ ܐܢ ܠܐ ܝܘܚ ܒܝܕܥܝܐ ܛܝܒܘܬܘܟ ܘܒܪ̈ܚܡܘܟ. ܐܡܝܢ. ܒܪܟ ܡܪܝ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܒܢ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܘܟ ܠܐܢ ܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ ܟܕ ܠܐ ܝܘܚ ܫܝܚܐ. ܫܪܪܐ ܟܕ ܠܐ ܝܘܚ ܫܝܚܐ. ܫܘܒܚܐ ܠܘܟ ܡܪܝ، ܫܘܒܚܐ ܠܘܟ ܡܪܝ، ܫܘܒܚܐ ܠܘܟ ܡܪܝ. ܒܘܬ ܡܘܬܘܟ ܕܡܢ ܠܐ ܐܬܝܐ ܠܬܢܘܝܐ ܠܥܠܡܝܢ، ܐܡܝܢ. ܩܪܒܘܢܐ ܝܘܚ ܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܘܟ ܠܐܢ ܐܪ̈ܙܐ ܩܕܝܫ̈ܐ ܘܒܟܣܝܐ ܝܘܚ ܒܚܢܢܘܟ. ܒܪܫܡܐ ܝܘܚ ܒܡܪܚܡܢܘܬܘܟ ܠܦܓܪܐ ܘܕܡܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܕܡܐ ܝܩܝܪܐ، ܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܦܓܪܐ ܩܕܝܫܐ ܕܡܐ ܡܚܣܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܥܡ ܟܠܢ ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ ܒܙܕܘܥܬܐ ܘܐܝܩܪܐ ܩܪܒܢܚ ܠܐܪ̈ܙܐ ܕܦܓܪܐ ܘܕܡܐ ܝܩܝܪܐ ܕܦܪܘܩܢ، ܒܠܒܐ ܕܟܝܐ، ܒܗܝܡܢܘܬܐ ܫܪܝܪܬܐ، ܕܟܪܚ ܚܫܐ ܘܬܚܡܢܚ ܒܩܝܡܬܐ، ܒܗܝ ܕܒܘܬ ܕܝܢ ܝܚܝܕܝܐ ܕܐܠܗܐ، ܦܓܪܐ ܡܝܘܬܐ، ܘܓܢܐ ܡܠܝܠܬܐ ܘܝܕܥܐ ܬܢܝܬܐ، ܐܘܠܐ ܡܝܘܬܐ ܡܢ ܒܢܝ̈ܢܫܐ ܫܩܝܠ ܠܗ. ܒܢܡܘܣܗ ܡܚܝܢܐ ܘܦܘܩܕܢ̈ܗ ܩܕܝܫ̈ܐ، ܩܡ ܩܪܒܢܢ ܡܐܟܘܠܬܐ ܠܝܕܥܬܐ ܕܫܪܪܐ، ܐܘܡܢ ܒܬܪ ܟܠܗ ܡܕܒܪܢܘܬܐ ܡܢ ܓܒܢ، ܪܫܝܬܐ ܕܟܢܣܢ، ܦܝܫ ܠܗ ܓܘܪܒܐ ܒܙܩܝܦܐ، ܘܩܝܡ ܠܗ ܡܢ ܒܝܬ ܡܝ̈ܬܐ، ܘܣܠܩ ܠܗ ܠܫܡܝܐ، ܘܣܦܪ ܠܗ ܒܝܢ ܐܪ̈ܙܗ ܩܕܝܫ̈ܐ ܕܒܝܗ، ܕܟܪܚ ܟܠܗ ܛܝܒܘܬܐ ܕܥܡܢ، ܐܚܢܢ ܗܕܟܐ، ܒܚܘܒܐ ܫܦܝܟܐ ܘܒܣܒܝܢܐ ܡܟܝܟܐ، ܩܒܠܚ ܡܘܚܬܐ ܕܚܝ̈ܐ ܠܥܠܡ، ܘܒܨܠܘܬܐ ܕܚܪܬܐ، ܘܒܚܫܐ ܕܦܘܪܫܢܐ ܫܪܝܟܐ، ܒܪܙܐ ܕܥܕܬܐ ܒܣܒܪܐ ܕܬܝܒܘܬܐ. ܟܕ ܕܥܪܚ ܡܢ ܣܟܠܘ̈ܬܢ، ܦܫܡܚ ܥܠ ܚܛܝ̈ܬܢ، ܛܒܠܚ ܪ̈ܚܡܐ ܘܫܘܒܩܢܐ ܡܢ ܐܠܗܐ ܡܪܐ ܟܠ. ܫܒܩܚ ܣܟܠܘ̈ܬܐ ܠܫܒܒ̈ܢ. ܡܪܝܐ ܦܚܠ ܩܢܐ ܘܣܟܠܘ̈ܬܐ ܕܥܒܕܘܢ. ܕܟܚ ܠܗܘܢ ܬܗܪ̈ܬܢ ܡܢ ܦܘܠܗ̈ܐ ܡܟܪܙܘ̈ܬܐ. ܡܪܝܐ ܦܚܠ ܩܢܐ ܘܣܟܠܘ̈ܬܐ ܕܥܒܕܘܢ. ܟܕ ܣܦܝܐ ܓܢܬܢ ܡܢ ܟܬܒܐ ܠܕܒܒܘܬܐ. ܡܪܝܐ ܦܚܠ ܩܢܐ ܘܣܟܠܘ̈ܬܐ ܕܥܒܕܘܢ. ܫܩܠܚ ܩܘܕܫܐ، ܦܝܫܚ ܩܘܕܫܐ ܒܪܘܚܐ ܕܩܘܕܫܐ. ܡܪܝܐ ܦܚܠ ܩܢܐ ܘܣܟܠܘ̈ܬܐ ܕܥܒܕܘܢ. ܒܒܝܘܬܐ ܚܘܝܕܐ ܕܪܥܝܢܢ ܩܒܠܚ، ܒܫܠܡܘܬܐ ܘܚܕܬܐ ܫܘܬܦܘܬܐ ܕܪ̈ܙܐ. ܡܪܝܐ ܦܚܠ ܩܢܐ ܘܣܟܠܘ̈ܬܐ ܕܥܒܕܘܢ. ܬܗܘܝ ܠܢ ܡܪܝ ܠܝܩܢܬܐ ܕܦܓܪܢ ܘܠܦܘܪܩܢܐ ܕܓܢܬܢ. ܘܠܚܝ̈ܐ ܕܠܥܠܡܝܢ. ܨܠܚ ܫܠܡܐ ܥܡܢ. ܡܚܫܚ ܠܢ ܡܪܢ ܘܐܠܗܢ ܕܐܡܝܢܐܝܬ ܟܠܚ ܩܡܘܟ ܕܠܐ ܡܘܡܐ ܘܒܠܒܐ ܕܟܝܐ ܘܒܚܘܪܦܬܘܬܐ ܘܒܗܝ ܒܨܝܘܬܐ ܕܪ̈ܚܡܐ ܩܡ ܝܗܒܬ ܠܢ، ܟܠܢ ܡܚܕܕܐ ܩܪܚ ܠܘܟ ܘܗܕܟܐ ܐܡܪܚ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܒܫܡܝܐ ܐܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܢ ܘܚܛܗ̈ܢ، ܐܝܟ ܕܐܦ ܐܚܢܢ ܫܒܝܩ ܠܢ ܠܚܝܒ̈ܢ، ܠܐ ܡܥܒܪܬܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܘ ܡܪܝܐ ܐܠܗܐ ܚܝܠܬܢܐ، ܐܠܗܢ ܛܒܐ ܘܒܒܢ ܡܠܝܐ ܪ̈ܚܡܐ، ܒܥܝܐ ܝܘܚ ܡܢܘܟ ܘܦܪܦܘܠܐ ܝܘܚ ܒܦܪܝܘܬܐ ܕܡܪܚܡܢܘܬܘܟ. ܠܐ ܝܐ ܡܪܝܐ، ܠܐ ܝܐ ܡܪܝܐ، ܠܐ ܡܥܒܪܬܢ ܠܢܣܝܘܢܐ، ܐܠܐ ܦܪܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܒܗܝ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܫܠܡܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܘܟܘܢ. ܩܘܕܫܐ ܠܩܕܝܫ̈ܐ، ܚܫܝܚ̈ܐ ܠܒܫܠܡܘܬܐ. ܡܘܬܒܐ ܕܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܬܡܡ ܒܪ̈ܚܡܐ ܥܡ ܟܠܢ. ܦܓܪܐ ܕܡܪܢ ܘܡܗܝܡܢܬܐ ܥܙܝܙܬܐ ܠܩܘܕܣܝܬ ܚܘܒ ܠܥܠܡ. ܦܓܪܐ ܕܡܪܢ ܘܡܗܝܡܢܬܐ ܥܙܝܙܬܐ ܠܩܘܕܣܝܬ ܚܘܒ ܠܥܠܡ. ܬܫܒܘܚܬܐ ܡܪܝ ܘܐܝܩܪܐ ܕܬܘܕܝܬܐ ܘܢܨܚܬܐ، ܩܘܒܠ ܛܝܒܘܬܐ ܡܢܬܐ ܕܝܢ ܘܠܡܣܘܩܐ ܠܬܠܝܬܝܘܬܐ ܡܫܒܚܬܐ. ܒܘܬ ܡܘܗܒܬܐ ܕܪ̈ܙܐ ܩܕܝܫ̈ܐ ܩܡ ܝܗܒܬܢ ܒܚܢܢܘܗܝ ܠܚܘܣܝ ܚܛܝܬ̈ܢ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ، ܐܡܝܢ. ܗܘ ܕܩܡ ܒܪܟ ܠܢ ܒܟܠ ܒܘܪܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ، ܩܡ ܝܗܒܠ ܠܢ ܦܓܪܗ ܘܕܡܗ ܪܘܢܐ ܕܚܝ̈ܐ ܥܠܡܝܢܝ̈ܐ، ܗܘ ܐܝܬ ܒܪܟ ܠܟܢܫܐ. ܢܛܪ ܠܩܝܡܐ. ܕܐܟܝ ܠܥܡܐ. ܐܬܐ ܠܗ ܡܘܒܣܡ ܠܗ ܒܚܝܠܐ ܕܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ. ܒܪܘܫܡܐ ܚܝܐ ܕܨܠܝܒܐ ܡܪܢܝܐ، ܗܘܝܬܘܢ ܩܛܝܡ̈ܐ ܘܢܛܝܪ̈ܐ ܡܢ ܟܠ ܚܘܙܕܓܐ ܕܫܝ ܘܓܠܝܐ. ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܕܐܟܝ ܕܒܫܘܪܝܐ ܕܨܘܡܐ ܐܡܪܝ، ܨܘܡܐ ܝܠܗ ܫܒܬܐ ܩܕܡܝܬܐ، ܫܒܬܐ ܕܒܦܠܓܐ ܘܫܒܬܐ ܐܚܪܝܬܐ. ܩܐ ܒܘܬ ܕܐܗܐ، ܐܗܐ ܫܒܬܐ ܘܫܒܬܐ ܕܐܬܝܐ ܨܘܡܐ ܝܠܗ ܫܪܝܐ، ܡܢ ܒܥܐ ܕܒܩ ܨܘܡܐ 50 ܝܘܡܢ̈ܐ ܐܠܗܐ ܒܪܟ ܠܗ، ܐܠܗܐ ܩܒܠ ܠܗ ܟܠ ܡܢܕܝ. ܐܝܢܐ ܩܢܘܢܐܝܬ ܓܘ ܥܕܬܐ ܐܕܝܘܡ ܗܕܟܐ ܝܠܗ первый, средний и последний недели. ܩܐ ܒܘܬ ܕܐܗܐ ܨܘܡܘܟܘܢ، ܐܢ ܒܫܪܝܐ ܝܬܘܢ ܐܠܗܐ ܩܒܠ ܠܗ، ܐܢ ܝܬܘܢ ܐܣܝܪ̈ܐ ܐܠܗܐ ܩܒܠ ܠܗ، ܐܝܢܐ ܒܘܫ ܙܘܕܐ ܡܣܡܘܢ ܒܠܐ ܠܕܗܘ ܡܢܕܝ ܕܐܡܝܪܝ ܓܘ ܟܪܘܙܘܬܐ. ܨܠܚ ܠܬܚܬ ܟܝ ܫܬܚ ܘܚܕ ܡܢܕܝ ܐܟܠܚ ܚܠܝܐ ܘܓܚܟܚ ܘܡܒܣܡܚ، ܗܐ؟